عباده الذين اصطفى أما بعد أعوذ بالله من الشيطان الرجيم بسم الله الرحمن الرحيم وقل رب زدني علما وقال الله تعالى في مقام آخر قل هل يستوي الذين يعلمون والذين لا يعلمون إنما يتذكر أولو الألباب وقال رسول الله صلى الله عليه وسلم طلب العلم فریضۃ علی کل مسلم سبحان ربک رب العزۃ عما یصفون وسلام علی المرسلین والحمد للہ رب العالمین اللہم صلی علی سیدنا محمد وعلی آل سیدنا محمد وبارک وسلم۔ ابو درداء رضی اللہ عنہ روایت کرتے ہیں کہ نبی علیہ السلام نے ارشاد فرمایا فضل العالم علی العابد کفضل القمر لیلۃ البدر علی سائر الکواکب، کہ جس طرح چاند کو تمام ستاروں کے اوپر فضیلت حاصل ہے، اس طرح ایک عالم کو عبادت گزاروں کے اوپر فضیلت حاصل ہے۔ ابو ہریرہ عنہ روایت کرتے ہیں کہ نبی صلی اللہ علیہ وسلم نے فرمایا فقیہ واحد اشد علی الشیطان من الف عابد، کہ ایک فقیہ، ایک عالم، وہ شیطان کے اوپر 1000 عبادت گزار بندوں سے زیادہ بھاری ہوتا ہے، کیونکہ عالم کو بہکانا اس کے لیے مشکل ہوتا ہے۔ انس بن مالک جان روایت کرتے ہیں کہ نبی صلی اللہ علیہ وسلم نے فرمایا ان مثل العلماء فی الارض کمثل النجوم فی السماء، کہ جس طرح آسمان کی زینت ستاروں سے ہے، زمین کی زینت ان علماء پرہیزگاروں سے ہے۔ یعنی علماء کی حیثیت زمین پر وہی ہے جو آسمان کے اوپر ستاروں کی فضیلتوں سے ہے۔ ابو درداء رضی اللہ عنہ روایت کرتے ہیں کہ نبی صلی اللہ علیہ وسلم نے فرمایا انہ یستغفر للعالم کل شیء حتی الحیتان فی جوف البحر، کہ عالم کے لیے ہر چیز استغفار کرتی ہے، حتیٰ کہ دریاؤں کے اندر مچھلیاں بھی استغفار کرتی ہیں، کیونکہ اس عالم کی وجہ سے اللہ تعالیٰ کا عذاب ٹل جاتا ہے، اللہ تعالیٰ بندوں سے راضی ہو جاتے ہیں، تو اس پر مخلوق اتنی خوش ہوتی ہے کہ مچھلیاں بھی پانی میں اس کے لیے دعا کر رہی ہوتی ہیں۔ حضرت صفوان رضی اللہ عنہ روایت کرتے ہیں کہ نبی صلی اللہ علیہ وسلم نے فرمایا ما من رجل خرج من بیتہ لیطلب العلم الا وضعت له الملائکۃ اجنحتها رضا لما یصنع، کہ جب کوئی بندہ علم طلب کرنے کے لیے اپنے گھر سے نکلتا ہے تو فرشتے اتنے خوش ہوتے ہیں کہ وہ خوشی کی وجہ سے اس کے پاؤں کے نیچے اپنے پر بچھا دیتے ہیں۔ یہ کوئی نئی بات نہیں ہے، مہمان کے استقبال کے لیے دنیا بہت کچھ کرتی ہے۔ آپ دیکھیں اگر ایک ملک کا صدر دوسرے ملک میں جاتا ہے تو وہاں اس کے لیے ریڈ کارپٹ بچھایا جاتا ہے۔ اس کی کیا ضرورت ہے؟ وہ آدمی پاؤں سے چل کے آ سکتا ہے ایئرپورٹ پر، مگر اس کی عزت افزائی کے لیے، اس سے اظہار محبت کے لیے ریڈ کارپٹ بچھاتے ہیں کہ آنے والے مہمان سے ہمیں اتنی محبت ہے کہ یہ سرخ کارپٹ پہ چل کے آئے گا۔ جس طرح دنیا والے کارپٹ بچھاتے ہیں، پہلے زمانے میں پھول کی پتیاں بچھائی جاتی تھیں۔ چنانچہ ایک بادشاہ کے حالات زندگی میں لکھا ہے کہ اس نے شادی کی تو دلہن کے لیے اس نے کتنے ٹن پھولوں کی پتیاں راستے میں بچھائیں کہ دلہن کو اس کے اوپر چلا کر لایا جائے۔ شاعر نے کہا اے باد صبا کچھ تو ہی بتا مہمان جو آنے والے ہیں، اے باد صبا کچھ تو ہی بتا مہمان جو آنے والے ہیں، کلیانہ بچھانا راہوں میں ہم پلکیں بچھانے والے ہیں۔ تو اگر دنیا دار لوگ اپنے محبوب کے لیے راستے میں پلکیں بچھانے کو تیار ہیں، تو فرشتے اس بندے کے لیے جو علم حاصل کرنے کے لیے نکلتا ہے اپنے پر بچھانے کو تیار ہوتے ہیں۔ یہ طالب علم کی فضیلت ہے کہ اللہ کے ہاں وہ کتنا مقبول بندہ ہے کہ معصوم فرشتے اس کے پاؤں کے نیچے اپنے پر بچھاتے ہیں۔
بسم اللہ الرحمن الرحیم ဆရာတခင်ကြီးကဥစွာပထမအမိန့်ရှိသွားပါတယ်အာလင်ပညာရှင်တွေရဲ့ထွတ်မြတ်မှုနဲ့ပတ်သက်ပြီးတော့အာလင်ပညာရှင်တစ်ပါးရဲ့ထွတ်မြတ်မှုဟာအလ္လာဟ်ရဲ့ထံတော်ပါမှာအီဘာဒတ်လုပ်တဲ့သူပေါင်းထောင်နဲ့ချီပြီးတော့ထပ်ကိုပို့ပြီးတော့တာမြတ်တဲ့ဟာဒီသ်တော်တရားမှာတမန်တော်မြတ်ကြီးဆလ္လာလာဟူအလိုင်ဟိဝါဆလမ်အမိန့်ရှိတယ်နော်ဖကီလို့ခေါ်တဲ့သာသနာပညာကိုကျွမ်းကျင်တက်ကြွတဲ့ပုဂ္ဂိုလ်အဲ့ဒီလိုပုဂ္ဂိုလ်တစ်ပါးဟာရှိုက်တန်အီဘလစ်ရဲ့ထံမှာနော်တာမန်အီဘာဒတ်လုပ်တဲ့သူထောင်နဲ့ချီပြီးတော့သူကပို့ပြီးတော့ကြောက်နော်တာမန်အီဘာဒတ်လုပ်တဲ့သူထောင်နဲ့ချီပြီးတော့ကိုသူအလောက်မကြောက်ဘူးဒါပေမဲ့သာသနာပညာကျွမ်းကျင်တက်ကြွတဲ့ဖကီကိုသူအင်တာမကိုပဲရှိုက်တန်ဟာကြောက်နော်ဒီတိုင်းပဲနောက်ဟာဒီသ်တော်တရားမှာတမန်တော်မြတ်ကြီးဆလ္လာလာဟူအလိုင်ဟိဝါဆလမ်အမိန့်ရှိတယ်အာလင်နဲ့တာမန်အီဘာဒတ်လုပ်တဲ့သူနဲ့ဘလောက်ကွာလဲဆိုရင်နော်မိုးကောင်းကင်မှာလနဲ့ခြေတာရဘလောက်ကွာလဲနော်ခြေတာရတွေဘလောက်ပဲအများကြီးဘလောက်ပဲလေးနဲ့ပျော်ပျော်ဒါပေမဲ့လရဲ့အရှိမခြေတာရဘာမှမဟုတ်ဒီတော့အာလင်နေရဲ့အရှိမနော်အာဘီတာမန်အီဘာဒတ်လုပ်တဲ့သူဟာအထက်ကိုအာလင်မှာအဲ့လိုတားမြတ်တယ်နောက်ဒီတော့မှာတမန်တော်မြတ်ကြီးဆလ္လာလာဟူအလိုင်ဟိဝါဆလမ်အမိန့်ရှိတယ်အလ္လာဟ်ရှိမတ်တခင်ဟာမိုးကောင်းကင်ကိုခြေတာရတွေနဲ့အလှဆင်တယ်မြေပတိကိုအာလင်ပညာရှင်တွေနဲ့အလ္လာဟ်ရှိမတ်တခင်အလှဆင်တော်မူတယ်နောက်ဒီတော့တရားမှာတမန်တော်မြတ်ကြီးဆလ္လာလာဟူအလိုင်ဟိဝါဆလမ်အမိန့်ရှိတယ်ဘသူဟာသာသနာပညာသင်ယူဖို့ဆိုပြီးတော့အိမ်ကနေထွက်လာလေသူ့ရဲ့ခြေထောက်အောက်မှာဖရစ်စတာတွေရဲ့တောင်ပန်တွေလာပြီးတော့ခင်းပေးတယ်နော်ဒါဟာထူးဆန်းတဲ့နော်ကိစ္စတစ်ခုနော်ဒါဟာကျွန်တော်တို့အတွက်အံ့ဩစရာမဟုတ်ဘူးတဲ့ကျွန်တော်ဒီနေ့ဒုနီယာမှာတော့မာတဲ့ဒီနေ့တိုင်းပြည်တစ်ပြည်ကအကြီးအကဲတယောက်ကနောက်တိုင်းပြည်တစ်ပြည်ကိုသွားမယ်ဆိုရင်ဒီတိုင်းလည်းပဲသူကသူလမ်းလျှောက်လို့ရတာပဲဒါပေမဲ့တိုင်းပြည်အကြီးအကဲကိုကြိုဆိုတဲ့အနေနဲ့ဂုဏ်ပေးတဲ့အနေနဲ့မလုပ်လဲသူ့ရဲ့ခြေထောက်အောက်မှာရက်ကာပတ်လို့ခေါ်တဲ့ကော်စိုးအနီကိုခင်းလိုက်တယ်နော်ကော်စိုးအနီအပေါ်ကနေသူ့ကိုရှောက်ခိုင်းတာဘာကြောင့်လဲအဲ့ဒီအကြီးအကဲကိုအစ္စတ်ပေးဖို့အတွက်သူ့ကိုဂုဏ်ပေးဖို့အတွက်အလ္လာဟ်ရဲ့ထံတော်ပါမှာလဲအလ္လာဟ်ရှိမတ်တခင်ဟာသာသနာပညာသင်ယူဖို့တွားနေတဲ့ကျောင်းသားကျောင်းသူတွေကိုဂုဏ်ပေးဖို့အတွက်သူတို့ရဲ့ခြေထောက်အောက်မှာအလ္လာဟ်ရှိမတ်တခင်ဟာဖရစ်စတာတွေရဲ့တောင်းပန်တွေကိုဖြန့်ခင်းခိုင်းပါတယ် हज़रत अनस रज़ी अल्लाह तआला अन्हु रवायत फरमाते हैं कि नबी इस्लाम ने इरशाद फरमाया मन खरज फ़ी तलबिल इल्म फ़हुव फ़ी सबीलिल्लाहि हत्ता यरजिअ जो बंदा इल्म की तलब के लिए अपने घर से निकलता है वो अल्लाह के रास्ते में होता है जब तक लौट कर वापस ना आ जाए यानी तालिब इल्म जो अपने इल्म के लिए निकलता है तो मदरसे के अंदर रहते हुए अल्लाह के रास्ते में होता है ये है अल्लाह का रास्ता जिस तरह मोतकिफ़ को एतकाफ़ की नीयत की वजह से हर हाल में सवाब मिलता है चाहे वो नमाज़ पढ़ रहा हो तिलावत कर रहा हो सोया हुआ हो या खाना खा रहा हो चूँकि वो मुतकिफ़ है उसको सवाब मिलता है इसी तरह तालिब इल्म चूँकि अल्लाह के रास्ते में होता है इल्म हासिल करने की वजह से इस नीयत की वजह से तालिब इल्म सोया हुआ हो सवाब मिलता है बैठा हो आपस में बातें कर रहा हो फिर भी सवाब मिलता है हत्ता कि खा पी रहा हो फिर भी सवाब मिलता है और पढ़ने पर तो बहुत ज़्यादा सवाब मिलता है क्योंकि वो अल्लाह के रास्ते में होता है ဆရာတခင်ကထပ်ပြီးတော့အမိန့်ရှိပါတယ်နော်သာသနာပညာရှင်နော်သာသနာပညာသင်ယူဖို့ထွက်လာတဲ့ကျောင်းသားကျောင်းသူဟာတမန်တော်မြတ်ကြီးဆလောဆမ်မဒီစ်မှာအမိန့်ရှိတယ်အဲ့ဒါအလ္လာဟ်လမ်းကိုသူထွက်လာတာပဲသာသနာပညာသင်ယူဖို့တွားနေတဲ့လမ်းဟာအဲ့ဒါအလ္လာဟ်ရှိမတ်တခင်ရဲ့လမ်းဖြစ်တယ်အဲ့ဒီအတွက်ကြောင့်မလို့သာသနာပညာသင်ယူဖို့တွားလိုက်တဲ့ကျောင်းသားကျောင်းသူဟာအချိန်တိုင်းမှာသူ့အတွက်ဆဝပ်ကြည့်ပဲဘာနဲ့ပမာတူလဲဆိုတော့အီတီကာဖ်ထိုင်တဲ့သူနဲ့ပမာတူပါတယ်တဲ့အီတီကာဖ်ထိုင်တဲ့သူဟာသူဟာနော်အိတ်နေရင်လည်းပဲသူဟာဆဝပ်ပြနေတယ်စားနေရင်လည်းပဲသူဆဝပ်ပြနေတယ်နားနေရင်လည်းပဲသူဆဝပ်ပြနေတယ်ဘာကြောင့်လဲသူအီတီကာဖ်ထိုင်နေတဲ့အတွက်သာသနာပညာသင်ယူနေတဲ့ကျောင်းသားကျောင်းသူဟာလည်းပဲဒီအတိုင်းပဲသူအိတ်နေရင်လည်းဆဝပ်ပြနေမယ်ထိုင်နေရင်လည်းပဲဆဝပ်ပြနေမယ်စားနေရင်လည်းပဲဆဝပ်ပြနေမယ်ဘာကြောင့်လဲသူဟာအလတ်လမ်းမှာရှိနေတဲ့အတွက်ကြောင့်ဖြစ်တယ် नबी अलैहिस्सलाम ने इरशाद फरमाया मन काना फ़ी तलबिल इल्म कानतिल जन्नत फ़ी तलबिही जो शख्स इल्म की तलब में होता है जन्नत उस शख्स की तलब में होती है जन्नत विश करती है तलब करती है दुआ करती है कि या अल्लाह इस शख्स को जल्दी मेरे अंदर भेज दीजिए ताकि ये मेरी नेमतों से एंजॉय कर सके आप अंदाज़ा कीजिए तो तलबा को अल्लाह ने क्या शान अता फरमाई ये इल्म की तलब में होते हैं और जन्नत इनकी तलब में होती है कि काश ये जल्दी मेरे अंदर आ जाए
Hadith တော်မှာတမန်တော်မြတ်ကြီးဆလ္လာလဟ်အလိုင်းဝါဆလမ်အမိန့်ရှိတယ်ဘသူဟာသာသနာပညာရှာဖွေဖို့အတွက်သူဟာထွက်သွားပြီလေသွားနေပြီလေဂျန်နတ်ကလည်းအဲ့ဒီသူကိုပြန်ပြီးတော့ရှာဖွေနေတယ်သာသနာပညာတည်ယူနေတဲ့ចောင်းသားចောင်းသူတွေကိုဂျန်နတ်ကပြန်ပြီးတော့သူတို့ကိုရှာဖွေနေတယ်ဒီတော့ဆရာသခင်ကြီးကចောင်းသူတွေကိုရည်ရွယ်ပြီးအမိန့်ရှိတယ်နော်အတင်တို့ကိုတွေးကြည့်ပါအလ္လာဟ်ရှင်မတ်သခင်ဘလောက်အစဉ်တန်ပေးထားလဲဒီចောင်းသူတွေကတာမန်မဟုတ်ဘူးတဲ့ဂျန်နတ်ကအဲ့ဒီចောင်းသူတွေကိုရှာဖွေနေတယ် एक बात अच्छी तरह समझ लीजिए स्कूल कॉलेज और यूनिवर्सिटी में जो चाहे जा सकता है जिसका दिल चाहे वो कॉलेज यूनिवर्सिटी स्कूल में जा सकता है मदरसे में हर बंदा नहीं आ सकता इसकी मिसाल ऐसे ही है जैसे हर बंदा फ़ौज के अंदर दाखिल नहीं हो सकता इंटरव्यू किए जाते हैं उसकी सेहत देखी जाती है उसकी जहानत देखी जाती है ISSB का इम्तहान देना पड़ता है कितनी मुश्किलों के बाद फिर वो सिलेक्ट होता है और तब फ़ौज में दाखिल होता है बिल्कुल इसी तरह जो हज़रात इल्म हासिल करते हैं वो ये नहीं कि अपनी मर्ज़ी से इल्म हासिल कर लिया अल्लाह रब्बुल इज़्ज़त उनको पहले देखते हैं जांचते हैं फिर जब अल्लाह उनको पसंद करते हैं या अप्रूव कर देते हैं तब वो बंदा इल्म हासिल करने के लिए निकलता है और इसकी दलील कुरान मजीद में मौजूद है अल्लाह फरमाते हैं सुम्मा औरसनल किताब फिर हम अपनी किताब का वारिस अपने बंदों में से उनको बनाया अल्लज़ीना इस्तफ़ैना मिन इबादिना जो हमारे बंदों में से हमारे चुने हुए बंदे थे इस्तफ़ा मुस्तफ़ा चुने हुए को कहते हैं तो पहले अल्लाह चुनता है तब बंदा मदरसे में आता है तो ये तालबात मुबारकबाद के लायक हैं कि अल्लाह ने इनको चुना इनके दिल की तलब को अल्लाह ने पसंद किया और अल्लाह ने इनको मदरसे में पढ़ने के लिए कबूल फरमा लिया और ये आज यहाँ पर मौजूद है ဆရာသခင်ကဆက်လက်ပြီးတော့အမိန့်ရှိပါတယ်ဒီနေ့အပြင်လောကမှာတပ်သူတွေပေါ်လိတွေခေပနာကျောင်းတွေရှိတယ်ဒါဟာဘသူမဆိုသွားပြီးတော့တက်လို့ရတယ်တက်ချင်တဲ့သူတိုင်းသွားတက်လို့ရတယ်ဒါပေမဲ့သာသနာပညာကျောင်းဆိုတာကတော့ကျွန်တော်တို့မှတ်ထားပါတယ်အဲ့ဒါတက်ချင်တဲ့သူတိုင်းတက်လို့ရတဲ့နေရာမဟုတ်အလ္လာဟ်ရှင်မတ်သခင်ရွေးချယ်မှအလ္လာဟ်ရှင်မတ်သခင်လက်ခံထားတဲ့ပုံကိုယ်တွေကိုပဲအလ္လာဟ်ရှင်မတ်သခင်တက်ခွင့်တင်ခွင့်ပေးတဲ့နေရာဖြစ်တယ်တဲ့ဥပမာဘာနဲ့ပမာပေးရမလဲဆိုရင်စစ်တပ်နဲ့ပမာပေးမယ်ဆိုရင်သဘောပေါက်လိမ့်မယ်တဲ့တော့လူတိုင်းစစ်တပ်ထဲဝင်ကျင်လို့ရလားမရဘူးစစ်တပ်ထဲဝင်ဖို့ဆိုတာသူအများကြီးအင်တာဗျူးတွေဖြေရမယ်ဒီတိုင်းပဲသူ့ကိုနော်စီကံချက်တွေရှိတယ်အရက်ကဘယ်လောက်ရှိရမယ်ကိုလင်းကျင်ကဘယ်လောက်ရှိရမယ်ကျမ်းမာကြီးကဘယ်လောက်ရှိရမယ်စားတဲ့စီကံချက်တွေနဲ့ကိုက်ညီမှသူ့ကိုစစ်တပ်ထဲဝင်ခွင့်ပေးမှာလူတိုင်းဝင်လို့မရဘူးဒီတိုင်းပဲသာသနာပညာတည်ယူဖို့ဆိုတာလည်းပဲအလ္လာဟ်ရှင်မတ်သခင်ကုရ်အာန်မှာအမိန့်ရှိထားတယ်နော်အလ္လာဟ်ရှင်မတ်သခင်ရွေးချယ်ခြင်းခံရတဲ့ဘန္တာတွေအလ္လာဟ်ရွေးချယ်ပြီးအလ္လာဟ်နှစ်သက်တဲ့အလ္လာဟ်ရဲ့အထူးဘန္တာတွေကိုပဲအလ္လာဟ်ရှင်မတ်သခင်သာသနာပညာတည်ယူခွင့်ပေးတာဖြစ်ပါတယ်တဲ့ नबी अलैहिस्सलाम जब मदीना से तैयबा तशरीफ़ लाए तो आपने आकर मस्जिद नबी में पहला मदरसा बनाया मदरसा किसी इमारत का नाम नहीं होता मदरसा उस्ताद और शागिर्द का नाम होता है अगर उस्ताद और शागिर्द आसमान के नीचे बैठ जाए तो वो मदरसा है अगर अनार के दरख्त के नीचे बैठ जाए तो वो मदरसा है तो नबी अलैहिस्सलाम ने मस्जिद नबी में ये मदरसा इस तरह शुरू किया कि कोई नाम नहीं था इसका एक जगह थी जो ज़रा ऊंची थी उसको सुफ़ा कहते थे वहाँ पर साहबे कराम बैठ जाते थे तो नबी अलैहिस्सलाम आते थे और उनको वहाँ बैठकर दीन सिखाते थे आज के ज़माने में अगर इसका नाम लिया जाए तो इसको आप जामिया सुफ़ा कह सकते हैं कि नबी अलैहिस्सलाम ने दीन इस्लाम की बुनियाद जामिया सुफ़ा से रखी और साहबे कराम उसमें शागिर्द थे और नबी अलैहिस्सलाम उसमें मुअल्लिम आज़म थे नबी साहब ने फरमाया इन्नमा बुइस्तु मुअल्लिमा अल्लाह ने मुझे मुअल्लिम बनाकर मबूस किया है ये बनीन का शोबा था जो मस्जिद नबी में था और बनात का शोबा नबी अलैहिस्सलाम के घर में था उम्महातुल मोमिनीन जितनी थीं वो सब तालिबात थीं फ़ी मदरसतिन नबुवा नबी अलैहिस्सलाम के मदरसे में चुनांचे नबी अलैहिस्सलाम घर जाते थे तो अपनी बीवियों को दीन सिखाते थे और फिर वो बीवियाँ आगे औरतों को दीन सिखाया करती थी तो ये दोनों शोबे नबी अलैहिस्सलाम ने आते ही कायम फरमा दिए अल्लाह की शान देखें हर मदरसे का कोई निसाब होता है इस मदरसे का निसाब अल्लाह का कुरान था और नबी अलैहिस्सलाम की ड्यूटी ये थी कि जो कुछ कुरान में मजीद में है वो सहाबे कराम को खोल खोल कर बयान फरमाते थे लितुबय्यिना लिन्नासि मा नुज़्ज़िला इलैहिम जो अल्लाह ने कुरान में नाजिल किया नबी अलैहिस्सलाम सहाबा को वो सब समझा दिया करते थे बता दिया करते थे ये कुरान मजीद गोया हमारा ये उन सहाबा कराम का सिलेबस था फिर हर मदरसे में इम्तिहान होते हैं
تو اللہ تعالیٰ نے بھی اس مدرسے کا امتحان لیا۔ وہ کیسے؟ اللہ فرماتے ہیں اولئک الذین امتحن اللہ قلوبہم للتقوی، یہ وہ لوگ تھے جن کے دلوں کا امتحان اللہ نے لیا اور پیپر کا نام تقوی تھا۔ پھر امتحان کا نتیجہ نکلا، اللہ فرماتے ہیں وَعَلَّمَهُمْ كَلِمَةَ التَّقْوَى وَكَانُوا أَحَقَّ بِهَا وَأَهْلَهَا، اللہ نے ان کو تقوی کے اوپر جمائے رکھا اور وہ اسی بات کے اہل تھے اور ان کو یہی بات سجتی تھی۔ اب جب بھی کوئی طالب علم امتحان میں کامیاب ہوتا ہے تو اس کو انعام دیا جاتا ہے، تو اللہ تعالیٰ نے بھی ان طلباء کو امتحان دیا کہ یہ کامیاب ہو گئے۔ وہ امتحان کے وہ انعام کیا تھا؟ اللہ فرماتے ہیں رضی اللہ عنہم ورضوا عنہ، وہ اللہ سے راضی ہو گئے اور اللہ ان سے راضی ہو گیا۔ آپ بتائیے اس سے بڑا انعام اور کیا ہو سکتا ہے جو اللہ نے صحابہ کرام کو عطا کیا؟ چنانچہ اللہ کو ان سے بہت محبت تھی۔ ဆက်တခင်ကဆက်ပြီးတော့အမိတ်ရှိတဲ့မဒီနာရွှေမြို့တော်ကိုတာမန်မြတ်ကြီးဆလလာဟူအလိုင်ဟ်ဟီဂျရတ်လုပ်ပြီးတော့ရောက်သွားတဲ့အခါမှာတဲ့တာမန်မြတ်ကြီးဆလာဟူဟီဂျရတ်လုပ်ပြီးတော့ရောက်သွားတဲ့အခါမှာတာမန်မြတ်ကြီးအရင်ဆုံးဘာလုပ်ခဲ့လဲမရှိနဘွီကိုတိဆောက်တယ်ပြီးတော့အဲ့ဒီမှာကုန်းမြင့်လေးတစ်ခုရှိတယ်အဲ့ဒီနေရာမှာတာမန်မြတ်ကြီးဆလာဟူဆွာဟာဘာတွေကိုစာတင်ပေးခဲ့တယ်ဆရာတခင်ကြီးကအမိတ်ရှိတယ်မဒရဆာဆိုတာဘာကိုခေါ်တာလဲမဒရဆာဆိုတာဆရာနဲ့တပည့်ရှိရင်အဲ့ဒါမဒရဆာပဲနောက်ဆုံးအမှုမရှိပါစေနဲ့အကာရီမရှိပါစေနဲ့မူးကောင်းကင်အောက်မှာပဲဖြစ်နေပါသေးနော်ဆရာနဲ့တပည့်ရှိရင်အဲ့ဒါမဒရဆာပဲတာမန်မြတ်ကြီးဆလာဟူစပြီးစာတင်ပေးခဲ့တဲ့နေရာအဲ့ဒီအစာဘီဆူဖာပညာသင်ယူခဲ့တဲ့နေရာကုန်းမြင့်လေးတစ်ခုပဲဘာမှခန်းခန်းနားနားနေရာတစ်ခုမဟုတ်ဘူးဒါပေမဲ့တမန်တော်မြတ်ကြီးဆလောက်ဆမ်အဲ့ဒီနေရာမှာစွာဘာတွေကိုစာတင်ကြားပေးခဲ့တယ်ဆရာကြီးကပြောပြတယ်ဒီနေ့ခေတ်နဲ့ပြောမယ်ဆိုရင်အဲ့ဒီကျောင်းဟာဂျာမီအာဆူဖာလို့နာမည်ပေးရမယ်ဒီနေ့ခေတ်မှာဘလောက်ပဲတုတ်တူကြီးတွေဘလောက်ပဲကြီးတယ်ပြောအလတ်နဗီစာတင်ခဲ့တဲ့နေရာလောက်ဘယ်နေရာကဘလောက်ထွတ်မြတ်ပြီးတော့ကြီးကျယ်နိုင်မလဲဒီတော့ဆရာတခင်ကြီးကပြောပြတယ်နော်တမန်တော်မြတ်ကြီးဆလောက်ဆမ်ကအမျိုးသားပညာရေးကိုလည်းတမန်တော်လုပ်ခဲ့သလိုအမျိုးသမီးပညာရေးလည်းတမန်တော်လုပ်ခဲ့တယ်နော်ဆဖာမှာတမန်တော်မြတ်ကြီးဆလောက်ဆမ်အမျိုးသားတွေကိုစာတင်ပေးတယ်တစ်ဖက်မှာတမန်တော်မြတ်ကြီးရဲ့ဇနီးတွေရဲ့အိမ်မှာတမန်တော်မြတ်ကြီးကိုယ်တိုင်လည်းပဲဘနာတ်ကတာလင်အမျိုးသမီးပညာရေးကိုတမန်တော်မြတ်ကြီးလုပ်ခဲ့တယ်တမန်တော်မြတ်ကြီးအိမ်မှာဇနီးတွေကိုပညာသင်ပေးတယ်ဇနီးတွေကနေပြန်ပြီးတော့နောက်လူတွေကိုပြန်ပြီးတော့သာသနာပညာတင်ပေးတယ်လေးစားတမိတ်စင်ကြီးနောက်များခင်များဒီတော့ဒါတမန်တော်မြတ်ကြီးဆလလာဟူအလိုင်ဟ်ကိုယ်တိုင်အစပြုပြီးတော့ဒီကနေပြီးတော့သာသနာပညာကိုတမန်တော်တင်ကြားပို့ချခဲ့တယ်ဒီတော့ကျောင်းတိုင်းမှာတင်ယူညွှန်တန်းရှိတယ်ဒီတော့ဆွာဘာဒီကိုတမန်တော်တင်ပေးခဲ့တဲ့တင်ယူညွှန်တန်းကပါလေဆရာသခင်ကြီးအမိတ်ရှိတဲ့ကုရ်အာန်ပဲနော်ကုရ်အာန်ဟာဆွာဘာဒီကိုတမန်တော်တင်ပေးခဲ့တဲ့တင်ယူညွှန်တန်းပဲဒီတော့ကျောင်းတိုင်းမှာစာမေးပွဲဆိုတာရှိတယ်ကျောင်းတိုင်းမှာစာမွေးဆိုတာရှိတယ်ဒီတော့ဆွာဘာဒီကိုစီမာလည်းပဲစာမေးပွဲရှိတယ်အဲ့ဒီဆွာဘာဒီကိုစာမွေးဘယ်သူစစ်တာလဲဒီနေ့ကျွန်တော်တို့ကျောင်းနေမှာဆိုရင်စာမွေးရောက်ပြီဆိုရင်စာစစ်ဖို့ဆရာခေါ်ရတယ်ဆွာဘာဒီကိုစာမွေးအလ္လာဟ်ကိုယ်တိုင်စစ်တာအူလာအီကလဒီနမ်တဟန်အလ္လာဟ်ကူလူဘမ်လစ်တကွာအလ္လာဟ်ကိုယ်တိုင်ဆွာဘာဒီကိုစာမွေးစစ်တယ်ဘာနဲ့ပတ်သက်ပြီးစာမွေးစစ်တာလဲတကွာရဲ့စာမွေးပွဲဆွာဘာဒီကိုအလ္လာဟ်ရှိမတ်တကင်စစ်ခဲ့တာဖြစ်တယ်ပြီးတော့ကုရ်အာန်မှာအလ္လာဟ်ရှိမတ်တကင်ကိုယ်တိုင်ထောက်ခံတယ်ဆွာဘာဒီကအဲ့ဒီစာမွေးပွဲကိုအောင်မြင်သွားတယ်ဆွာဘာဒီကအဲ့ဒီစာမွေးကိုအောင်မြင်သွားတော့ကျွန်တော်တို့ကျောင်းနေမှာဆောင်ဝဲအောင်တဲ့ကျောင်းသားစုချတယ်မလားဒီတော့ကျွန်တော်တို့ကျောင်းနေမှာစုချတယ်စုကတော့ပစ္စည်းတွေငွေသားတွေဖြစ်လိမ့်မယ်ဒီတော့အလ္လာဟ်ဆွာဘာဒီကိုစုချတယ်ဘာစုချလိုက်လဲရဒီအလ္လာဟူအန်ဟွမ်ဝရဒူအန်အလ္လာဟ်လေသူတို့ကိုကျင့်တတ်တယ်သူတို့လည်းအလ္လာဟ်ကိုကျင့်တတ်တယ်ဒုနီယာမှာပြီးတဲ့စုတွေထဲမှာအကြီးကျယ်ဆုံးသောစုဟာအဲ့ဒီစုပဲဖြစ်ပါတယ် یہ طلباء اللہ تعالیٰ کو کتنے پیارے تھے ذرا اس کی بات سن لیجئے ایک طالب علم کا نام تھا ابن کعب رضی اللہ تعالیٰ عنہ وہ قرآن مجید بہت اچھا پڑھتے تھے تو ایک مرتبہ نبی علیہ السلام نے فرمایا ابن کعب مجھے سورہ بینہ سناؤ تو ابن کعب نے جواب دیا اے اللہ کے حبیب صلی اللہ علیہ وسلم قرآن مجید تو آپ پر نازل ہوا میں آپ کے سامنے قرآن پڑھوں تو نبی علیہ السلام نے فرمایا کہ ہاں مجھے اسی طرح حکم ہوا ہے ابن کعب بڑے سمجھدار تھے وہ سمجھ گئے کہ اوپر سے اشارہ ہوا ہے تو انہوں نے سیدھے سوال ہی پوچھ لیا اللہ سمانی اے اللہ کے حبیب صلی اللہ علیہ وسلم کیا اللہ تعالیٰ نے میرا نام لے کر حکم فرمایا ہے تو نبی علیہ السلام نے جواب میں فرمایا نعم اللہ سماک ہاں اللہ نے تمہارا نام لے کر کہا ہے ابن کعب سے کہو قرآن پڑھے محبوب آپ بھی سنیں گے میں رحمان بھی سنوں گا آپ سوچئے وہ کیسے طلباء تھے جن سے سبق سننے کی فرمائش اللہ تعالیٰ فرماتے تھے
ဒီတော့ဆရာသခင်ကဆက်ပြီးတော့အမိန့်ရှိပါတယ်နော်တမန်တော်မြတ်ကြီးဆလောဆမ်ကစာတင်သားတွေထဲမှာတပည့်တွေထဲမှာနော်ဟာဇတ်အစ်ဘ်နီကာအဘ်ရဒီအလ္လာဟူတာလာအန်ဟူသခင်ဆိုတဲ့ပုဂ္ဂိုလ်ကြီးလည်းပဲပါဝင်တယ်တရက်တမန်တော်မြတ်ကြီးဆလောဆမ်ကအစ်ဘ်နီကာအဘ်သခင်ကိုပြောတယ်အိုအစ်ဘ်နီကာအဘ်ဆူရာဘယီနာကိုကြပါဒီတော့အစ်ဘ်နီကာအဘ်ကတမန်တော်မြတ်ကြီးကိုရှောက်ထားတယ်ကိုတော့နော်ကိုတော့အပေါ်မှာကုရ်အာန်ကျမ်းတော်မြတ်ကြားရောက်ခဲ့တယ်ကိုတော်မြတ်ကြီးဖတ်ပြပါဒီတော့အစ်ဘ်နီကာအဘ်ကိုတမန်တော်မြတ်ကြီးကဖတ်ခိုင်းတော့အစ်ဘ်နီကာအဘ်ကလည်းအင်မတန်မှကိုပဲသူကအင်မတန်မှကိုပဲဟစ်မတ်ရှိတယ်အင်မတန်နော်ဉာဏ်ရည်လည်းထက်မြက်တယ်ဒီတော့တမန်တော်မြတ်ကြီးကိုရှောက်ထားတယ်ကိုတော့နော်ကျွန်တော်ကိုဆူရာဘယီနာဘသူကဖတ်ခိုင်းတာလဲဒီတော့တမန်တော်မြတ်ကြီးဆလောဆမ်ကအမိန့်ရှိတယ်နော်အလ္လာဟ်ရှိမတ်တခင်ကဖတ်ခိုင်းတာဒီတော့အစ်ဘ်နီကာအဘ်ကရှောက်ထားတယ်အလ္လာဟ်ရှိမတ်တခင်ကကျွန်တော်ရဲ့နာမည်ကိုယူပြီးဖတ်ခိုင်းတာလားဒီတော့တမန်တော်မြတ်ကြီးဆလောဆမ်အမိန့်ရှိတယ်အသင်ရဲ့နာမည်ကိုယူပြီးတော့အလ္လာဟ်ရှိမတ်တခင်ကဆူရာဘယီနာကိုဖတ်ခိုင်းတာဒီတော့ဆရာတခင်ကြီးကပြောတယ်တမန်တော်မြတ်ကြီးရဲ့တပည့်သားတွေရဲ့ထူးချွန်မှုကိုကျွန်တော်တို့စဉ်းစားကြည့်အလ္လာဟ်ရှိမတ်တခင်ကိုယ်တိုင်ကအကိုပြန်ပြီးတော့အဲ့ဒီတပည့်သားတွေကိုပြန်ပြီးတော့စာမိတယ်ကုရ်အာန်ဖတ်ခိုင်းတယ်ဆိုတော့အဲ့ဒီတပည့်တွေရဲ့အစဉ်အတန်းကိုကျွန်တော်တို့စဉ်းစားကြည့်အစ်ဘ်နီကာဖာဆွာဘာရီထဲမှာအင်မတန်မှကိုပဲကုရ်အာန်အဖတ်ကောင်းတဲ့ဆွာဟာဘာတမန်တော်မြတ်ကြီးဆလောဆမ်ရဲ့တပည့်သားတွေကကုရ်အာန်အင်မတန်အဖတ်ကောင်းတဲ့တပည့်သားတစ်ယောက်ဖြစ်တယ် एक और तालिब इल्म थे, उनका नाम था अब्दुल्ला इब्न उम्मे मक्तूम। वो ज़ाहिरी आंखों से नाबीना थे मगर बातिन की आंखों से बीना थे। उन्होंने एक मरतबा कोई मसला पूछना था तो वो तेज़ तेज़ चलते हुए नबी साहब की खिदमत में हाजिर हुए कि मैं जल्दी जाके उसने उस्ताद से मसला पूछ लूँ। अब नबी अलैहिस्सलाम की खिदमत में मक्का के कुछ मुशरिकीन आए हुए थे और नबी अलैहिस्सलाम उनको दावत दे रहे थे। तो महबूब सल्लल्लाहु अलैहि वसल्लम की तकादा ये था कि मुशरिकीन को दावत का काम पहले कर लूँ और ये तो अपना है, कोई बात पूछनी भी है तो उसको बाद में जवाब दे दूँगा। और दस्तूर भी यही है, अगर डॉक्टर के पास कोई कैंसर का मरीज़ हो ना तो डॉक्टर उसको पहले देखता है और नज़ले ज़ुकाम के मरीज़ को कहता है बाद में देख लूँगा, कोई मसला नहीं, इतनी बड़ी बीमारी नहीं है। तो ये मुशरिकीन तो कैंसर के मरीज़ थे तो नबी अलैहिस्सलाम उन पर तवज्जो दे रहे थे। चुनाचे वो अब्दुल्ला इब्न मक्तूम आए, उनको तो पता नहीं था हो क्या रहा है, उन्होंने आते ही अपना सवाल पूछ लिया। अब जब सवाल पूछ लिया तो नबी अलैहिस्सलाम की तबीयत पर बोझ हुआ कि ये मुझे मेरा काम करने देता। तो नबी अलैहिस्सलाम ने उनको इंतज़ार के लिए कहा। अब ये जो तालिब इल्म को इंतज़ार करवाया, मेरे अल्लाह को ये भी अजीब लगा। तो अल्लाह ताला ने नबी अलैहिस्सलाम से महबूबाना खिताब फरमाया, अबसा व तवल्ला अन जाअमा यज़क्का फतनफ़अहु ज़िक्रा। यानी अल्लाह से कितनी मोहब्बत थी कि थोड़ा सा इनको अगर रोक टोक दिया जाता था तो अल्लाह ताला उस पर भी महबूब से महबूबाना बर्ताव फरमाते थे। တော့ဆရာသခင်ကဆက်လက်ပြီးတော့အမိန့်ရှိတယ်တမန်တော်မြတ်ကြီးဆလောဆမ်ကတပါးရဲ့နာမည်ဟာဟာဒတ်အဗ်ဒူလာအစ်ဘ်နီအုမ်မီမက်တူမ်ရဒီအလ္လာဟူတာလာအန်ဟူသခင်ဖြစ်တယ်ဒီဆွာဘာကြီးရဲ့တရက်တမန်တော်မြတ်ကြီးစီကိုလာတယ်မစအလာတစ်ခုခုမေးမယ်ဆိုပြီးတော့လာတဲ့အချိန်တိုက်တိုက်ဆိုင်ဆိုင်ပါဖြစ်လဲဆိုတော့တမန်တော်မြတ်ကြီးရဲ့အနားမှာမက္ကာရဲ့ကောင်းဆောင်မုရှရစ်တွေထိုင်နေတယ်တမန်တော်မြတ်ကြီးသူတို့ကိုဒါဝတ်ပေးနေတယ်ဒီတော့တမန်တော်မြတ်ကြီးဆလောဆမ်ကဒီမှာလေးပဲအရေးကြီးကိစ္စရှိနေတဲ့အခါကျတော့အဗ်ဒူလာအစ်ဘ်နီအုမ်မီမက်တူမ်ကိုအရေးအကဲနဲ့တမန်တော်ပြောတယ်ခဏဆောင်ခဏနေနောက်မှပြန်ပြီးတော့အဖြေပေးမယ်နောက်မှရှင်းပြမယ်ဒီတော့အဗ်ဒူလာအစ်ဘ်နီမက်တူမ်အုမ်မီမက်တူမ်တခင်တမန်တော်မြတ်ကြီးဆလောဆမ်အဲ့ဒီလိုအမိရှိတဲ့အပေါ်မှာခဏဆောင်နေတယ်ဒါပေမဲ့အလ္လာဟ်ရှိမတ်တခင်အားတဲ့အင်မတန်မှကိုပဲသာသနာပညာသင်ယူဖို့လာတဲ့ကျောင်းသားသာသနာပညာကိုလူလာတဲ့သူကိုအလ္လာဟ်အင်မတန်နှစ်သက်တယ်တဲ့တမန်တော်မြတ်ကြီးဆလောဆမ်အဗ်ဒူလာအစ်ဘ်နီအုမ်မီမက်တူမ်ကိုအဲ့ဒီလောက်လေးစောင့်ခိုင်းလိုက်တဲ့အပေါ်မှာအလ္လာဟ်ရှိမတ်တခင်ဆူရာအဘဆာကိုချပေးလိုက်တယ်ဆိုလိုတာကအလ္လာဟ်ရှိမတ်တခင်ကဘာကိုလိုချင်လဲသာသနာပညာသင်ယူဖို့လာတဲ့သူကိုအရင်သူ့ကိုအရင်သင်ပေးလိုက်သူ့ကိုအရင်ပြောစရာရှိတာပြောပြလိုက်အဲ့ဒီသူထပ်ပူပြီးအရေးကြီးတာနောက်တစ်ယောက်မရှိဘူးဒီတော့အဗ်ဒူလာအစ်ဘ်နီအုမ်မီမက်တူမ်ကိုတမန်တော်ခိတခဏစောင့်ဆိုင်ခိုင်းလိုက်တဲ့အပေါ်မှာအလ္လာဟ်ရှိမတ်တခင်ဆူရာအဘဆာကိုချပြီးဆူရာတော်ကိုချပေးပြီးတော့တမန်တော်မြတ်ကြီးဆလောဆမ်ကိုအတိပေးတော်မူခဲ့တယ် ये तो बनीन के मदरसे की बात थी। अब बनात की भी बात सुन लीजिए। एक तालबा थी, उसका नाम था खौला बिन्त सालबा। काफ़ी उम्र थी उसकी। एक मरतबा खामिद से कुछ आपस में तलख कलामी हो गई तो खामिद ने गुस्से में उसे कह दिया कि तू मेरे लिए मेरी माँ के बराबर है। अरबों में ये इतनी बड़ी बात थी कि उसके बाद बीवी हमेशा के लिए हराम हो जाती थी।
میاں بیوی میں جدائی ہو جاتی تھی۔ اب جب خامن نے کہہ دیا کہ تو میرے لیے ماں کے برابر ہے تو وہ پریشان ہو گئی اور نبی علیہ السلام کی خدمت میں مسئلہ پوچھنے کے لیے حاضر ہوئی۔ اے اللہ کے حبیب صلی اللہ علیہ وسلم، میرے خامن نے غصے میں مجھے یہ الفاظ کہہ دیے ہیں، اب میں کیا کروں تو کیا کروں؟ نبی علیہ السلام نے جو مروجہ قانون تھا اس کے مطابق بتایا کہ بھئی علیحدگی ہو گئی، طلاق ہو گئی۔ اس نے کہا اے اللہ کے حبیب صلی اللہ علیہ وسلم، جب جوانی تھی تو اس وقت تو اس نے مجھے اپنے پاس رکھا، اب میں بوڑھی ہو گئی ہوں تو طلاق دے بوڑھے ہو کہ کہاں جاؤں، میں اکیلے ان کو پال بھی نہیں سکتی، تو میں کروں تو کیا کروں، میری تو کوئی جگہ ہی نہیں رہی۔ تو وہ اپنی فریاد کرتی رہی، نبی علیہ السلام سنتے رہے۔ پھر نبی علیہ السلام نے فرمایا کہ الفاظ اس نے ایسے کہے ہیں کہ جدائی ہو گئی ہے آپس میں۔ وہ خولہ چاہتی تھی کہ نبی علیہ السلام کوئی طریقہ بتا دیں کہ دوبارہ پھر جو ہے وہ رجوع ہو سکے، مگر نبی علیہ السلام نے فرمایا کہ نہیں، اب تو یہ پکی جدائی ہو گئی۔ جب اس نے یہ کہا تو خولہ سمجھ گئی کہ ہائی کورٹ نے تو فیصلہ میرے خلاف کر دیا ہے، اب مجھے سپریم کورٹ کی طرف رجوع کرنا ہے۔ تو خولہ نے اللہ تعالیٰ سے اسی وقت یہ فریاد کرنی شروع کر دی کہ یا اللہ، میں بوڑھی ہوں، بچے ہیں، یہ مجھے چھوڑ رہا ہے، تو میں جاؤں گی تو کہاں جاؤں گی، بچے پالوں تو کیسے پالوں، ماں ہوں ان کے بغیر رہ بھی نہیں سکتی، اور کوئی اور مجھ سے شادی کرنے کے لیے اب تیار بھی نہیں ہوگا۔ اب اس عورت کی بات کو اللہ نے سن لیا۔ عائشہ رضی اللہ عنہا فرماتی ہیں کہ میں قریب ہی بیٹھی اپنے بالوں میں کنگھی کر رہی تھی اور میں سن رہی تھی کہ وہ کچھ نبی علیہ السلام سے باتیں کر رہی ہے اور نبی علیہ السلام اس کو بات سمجھا رہے ہیں، مگر آپس میں بات چیت ان کے ہو رہی ہے۔ وہ بات اتنی آہستہ تھی کہ چند فٹ پہ بیٹھے مجھے سمجھ نہیں آ رہی تھی۔ میں قربان جاؤں اللہ پر جس نے 7 آسمانوں کے اوپر اس بات کو سن لیا اور جواب دیا، قد سمع اللہ قول التی تجادلک فی زوجہا وتشتکی الی اللہ واللہ یسمع تحاورکما۔ سبحان اللہ، یہ کتنی اللہ کی مقبول بندیاں تھیں کہ ان کی سرگوشی کی بات کو بھی اللہ 7 آسمانوں کے اوپر سنتے تھے اور اس کا جواب دے دیا کرتے تھے۔ Salaba ဆိုတဲ့အမျိုးသမီးကြီးတယောက်လည်းရှိတယ်။ဒီတော့ဒီဆွာဘီယာကြီးကတရက်ဘာဖြစ်လဲဆိုတော့နော်မိမိခင်ပွန်းတယ်နဲ့စကားတွေပြောရင်းဆိုရင်းနဲ့ခင်ပွန်းတယ်ကဒီလိုပြောလိုက်တယ်နော်အတင်မဟာငါရဲ့အမေနဲ့တန်းတူပဲအမေနဲ့တူတူပဲဒီတော့ဒီအသုံးနှုန်းကဒါတလတ်ဖြစ်စီတဲ့စကားဖြစ်တယ်ဒီတော့ဒီအမျိုးသမီးကတမန်တော်မြတ်ကြီးဆလောဆမ်ထံကိုရောက်လာပြီးတော့သူမတ်အလာကိုမေးတယ်မေးတဲ့အခါမှာတမန်တော်မြတ်ကြီးဟာအကယ်၍ယောက်ျားကဒီအသုံးနှုန်းသုံးတယ်ဆိုရင်ဒါတလတ်ဖြစ်သွားပြီးတလတ်ကျသွားပြီလို့ပြောတော့ဒီအမျိုးသမီးကအဲ့ဒီမှာငိုပါလီရောနော်ငိုတယ်သူတမန်တော်ကိုငိုပြီးတော့သူရင်ဖွင့်တကားတွေပြောတယ်ဒီတော့ဟာဇတ်အိုင်ရှာတခင်မကအိမ်မှာရှိနေတယ်ဟာဇတ်အိုင်ရှာတခင်မအဲ့ဒီချိန်ဘီးဖီးနေတယ်ဟာဇတ်အိုင်ရှာတခင်မပြောပြတယ်ကျမတဲ့တမန်တော်မြတ်ကြီးနဲ့ဒီအမျိုးသမီးနဲ့ဘာဒီပြောနေလဲကျမမကြားရသူငုံပြီးရင်ဖွင့်နေတာတော့ပဲကျမသိတယ်ဘာဒီပြောနေလဲကျမမကြားရဘူးတဲ့ဒါပေမဲ့အဲ့ဒီအတန်မူကောင်းကင်9ထပ်အပေါ်မှာရှိတဲ့အလ္လာဟ်ရှင်မတ်တခင်ကြားသွားတယ်ကြားပြီးတော့အလ္လာဟ်ရှင်မတ်တခင်နော်ကျွန်တော်မြတ်ကုရ်အာန်28ပါရာကပထမဦးဆုံးအာယတ်တော်ကိုဒီအမျိုးသမီးအတွက်တမန်တော်မြတ်ကြီးဆလောဆမ်ကဒီတပည့်သူလေးအတွက်အလ္လာဟ်ရှင်မတ်တခင်ဒီအာယတ်တော်ကိုရည်ရွယ်ပြီးတော့ချပြီးတော့မှုလိုက်ခဲ့တယ် چنانچہ یہ علم کا سلسلہ صحابہ کرام سے شروع ہوا اور امت میں آگے چلتا رہا۔ آج جہاں وہ اسی اصحاب کی شاخ ہے۔ اصحاب صفہ کا جو سورج تھا اس سے جو کرنیں پھوٹیں تو ایک کرن آج یہاں پھوٹی ہے جس میں ہم بیٹھے بیان کر رہے ہیں۔ یہ اسی اصحاب صفہ کی ایک شاخ ہے، اس سورج سے پھوٹی ایک کرن ہے، اور طالبات خوش نصیب ہیں کہ ان کو اصحاب صفہ کے اس نقش قدم پر چلنے کی اللہ نے توفیق عطا فرمائی۔ ဒီတော့ဆရာတခင်ကဒီတော့တမန်တော်မြတ်ကြီးဆလလာဟူအလိုင်ဝါဆလမ်ပထမဦးဆုံးတမန်တော်တည်ထောင်ခဲ့တဲ့ဖွင့်လှစ်ခဲ့တဲ့အကြောင်းဟာနော်အဆာဘီဆူဖာရဲ့အကြောင်းဖြစ်တယ်ဒီအကြောင်းကိုတမန်တော်မြတ်ကြီးကိုယ်တိုင်ဖွင့်ခဲ့တာဖြစ်တယ်ဒီတော့ဒုနီယာမှာဘလောက်ပဲအကြောင်းတွေထပ်ဖွင့်အဲ့ဒါဒီအားလုံးဟာအဆာဘီဆူဖာရဲ့အကိုင်းအလက်တီကြီးပဲအဆာဘီဆူဖာရဲ့အဖူးအပွင့်တွေကြီးပဲဒီနေ့ဒီအကြောင်းဟာလည်းပဲတမန်တော်မြတ်ကြီးဆလောဆမ်
ဖွင့်ခဲ့တယ်ဒီနေ့လူချင်းမင်းတို့ထိုင်နေတဲ့ဒီနေရာဒီကျောင်းဟာလည်းပဲတမန်တော်မြတ်ကြီးဖွင့်ခဲ့တဲ့အစာပဲဆိုပါရဲ့အကိုင်းခတ်ဖွင့်ပါဒီနေ့နော်ဘာသာသနာပညာကိုသင်ယူစီးပူးနေကြရတာဖြစ်ပါတယ် चुनाचे इन तलबा असफंज की मानद होती थी अगर असफंज को आप पानी में डालें ना तो वो पानी को चूस लेता है और पानी से भर जाता है इसी तरह ये तलबा ऐसे थे उस्ताद की मजलिस में बैठते थे और उसके इल्म को चूस लिया करते थे अपने दिल में मुंतकिल इमाम शाफी रहमतुल्लाह अपने बारे में फरमाते हैं कि मैं एक मरतबा इमाम मालिक रहमतुल्लाह के देखने के लिए मक्का से मदीना गया मुझे रास्ते में 16 दिन लगे और 16 दिन में मैंने 16 मरतबा कुरान मजीद मुकम्मल पढ़ लिया आप अंदाज़ा लगाइए सफ़र की मुशक्क़तें भी थीं और सड़कें नहीं थीं उस वक्त पहाड़ों पर चढ़ना उतरना पड़ता था गर्मी थी कोई कोल्ड ड्रिंक भी नहीं होते थे तंगी होती थी 400 किलोमीटर का सफ़र था फरमाते हैं कि मुझे 16 दिन लगे और मैंने 16 दिन में 16 मरतबा कुरान मजीद मुकम्मल पढ़ लिया इतनी इबादत का शौक़ होता था इन तलबा को मैं मस्जिद नबी पहुँचा तो उस वक्त जमात हो रही थी मैं जमात के साथ शरीक हो गया जब नमाज होने तो एक लंबा सा आदमी खड़ा हुआ और उसने कहना शुरू कर दिया क़ौल क़ौल रसूलुल्लाह सल्लल्लाहु अलैहि वसल्लम तो मैं समझ गया कि यही इमाम मालिक हैं जो मस्जिद नबी में हदीस का दर्स देते हैं चुनांचे उन ज़माने में तलबा को हदीस की इमला हदीस पढ़ता है और शागिर्द सुन के लिख लेते हैं तो इमाम मालिक हदीस पढ़ते थे और तलबा लिख रहे थे इमाम शाफी फरमाते हैं बैठ गया और मैंने भी अहादीस सुनना शुरू कर दी मेरा दिल चाहता था कि मेरे पास भी कागज़ होता कलम होती और मैं भी अहादीस लिखता मुझे भी इमला करने का अजर मिल जाता मगर मेरे पास तो न कागज़ था न कलम थी मैं तो मुसाफिर था ऐसे ही बैठ गया थोड़ी देर के बाद मैंने ज़मीन के ऊपर एक तिनका पड़ा हुआ देखा तो मैंने उस तिनके को उठा लिया और मैंने उसके साथ अपनी हथेली पे लिखना शुरू कर दिया कि उस्ताद लिखवा रहा है और मैं हदीस की इमला कर रहा हूँ थोड़ी थोड़ी देर बाद मैं उस तिनके को अपने होंठों से लगाता जैसे कलम को दवात में डाल के स्याही लगाते हैं और लिखते हैं तो मैं भी कलम को उस तिनके को कभी होंठ से लगाता और फिर कभी हथेली पर लिखता थोड़ी देर के बाद दूसरी नमाज का वक्त हो गया तो इमाम मालिक रहमतुल्लाह अलैह ने मजलिस बर्खास्त कर दी लोग वज़ू करने चले गए मेरा चूँकि वज़ू था मैं वहीं बैठा रहा तो इमाम मालिक रहमतुल्लाह ने देखा कि ये लड़का बैठा हुआ है तो उन्होंने मुझे अपने पास बुलाया और बुलाकर पूछा कि बताओ तुम हथेली पे क्या लिख रहे थे दिखाओ हथेली पे तो कुछ नहीं था मैंने कहा जी कि मैं तो तिनके से इसके ऊपर इस तरह लिख रहा था उनका ये तो अदब के ख़िलाफ़ है मैंने अर्ज़ किया हज़रत मैं मुसाफिर हूँ और मेरे पास कागज़ कलम नहीं था तलबा के साथ तशब्बुह हासिल करने के लिए मैं तिनके से लिख रहा था कि मुझे मुशाबहत की फजीलत नसीब हो जाए इमाम मालिक रहमतुल्लाह ने फरमाया तुझे इस हथेली पे लिखने का क्या फ़ायदा हुआ तो इमाम शाफी रहमतुल्लाह ने जवाब दिया हज़रत मैं हथेली पर तो वैसे ही लिख रहा था असल में तो जो आप पढ़ा रहे थे मैं उसको अपने दिल पे लिख रहा था तो इमाम मालिक रहमतुल्लाह ने फरमाया अच्छा अगर तुमने अपने दिल पे लिखा है तो जितनी अहादीस मैंने बयान की हैं उनमें से आधी अगर तुम मुझे सुना दो तो मैं जानूँ कि वाकई तुम बड़े ज़हीन हो इमाम शाफी कहते हैं इमाम मालिक ने तो आधी हदीस सुनाने के लिए कहा था और जितनी अहादीस उन्होंने सुनाई थी कोई 100 के करीब थी मैंने सारी की सारी सनद मतन के साथ तरतीब के साथ उनको ज़बानी सुना दी ये तो लबा थे उस्ताद से जो सुनते थे वो नक्श कल हजर हो जाता था उनके दिलों पे उनकी फ़ोटोग्राफिक मेमोरी थी और उनको हर चीज़ याद हो जाया करती थी काश कि आज के तलबा तालबात भी ऐसे हों कि उस्ताद के मुंह से जो लफ्ज़ निकले वो उनकी याददाश्त के अंदर मुंतकिल हो जाए महफूज हो जाए
ဆရာသခင်ကြီးကအီမမ်ရှာဖီရာဟ်မတ်တူလာအလိုင်သခင်ရဲ့ဖြစ်ရရှိတစ်ခုကိုတင်ပြတယ်။အီမမ်ရှာဖီရာဟ်မတ်တူလာအလိုင်သခင်ဟာအီမမ်မာလစ်သခင်ရှိတဲ့မဒီနာမြို့ကိုသွားတယ်။သွားတဲ့နေရာမှာလမ်းခီးကတော့တွက်ကြည့်မယ်ဆိုရင်ကီလိုမီတာ400လောက်ဝေးတယ်။အဲ့ဒီကီလိုမီတာ400လောက်ဝေးတဲ့ခီးကို16ရက်ခီးနေရတယ်။ဒီတော့အဲ့ဒီ16ရက်မှာအီမမ်ရှာဖီတွားရင်နဲ့တရက်ကိုကုရ်အာန်တစ်ခတ်တမ်လုံးနဲ့16ရက်ကိုကုရ်အာန်16ခတ်တမ်အဲ့ဒီလမ်းခီးမှာပဲဖတ်လိုက်တယ်။ဖတ်ပြီးတဲ့နောက်ဆုံးမဒီနာရွှေမြို့တော်ကိုရောက်သွားတယ်။ရောက်သွားတဲ့အခါမှာမဒီနာရွှေမြို့တော်မှာရှိတဲ့မစဂျစ်နဘူရဲ့တစ်ဖက်တစ်ချက်မှာအယက်ရှိတဲ့ပုဂ္ဂိုလ်တစ်ယောက်ကကောလလာကောလရဆူလ်စတဲ့စကားလုံးတွေပြောနေတာတွေ့တော့အီမမ်ရှာဖီတည်သွားပြီးအီမမ်မာလစ်ပဲဒီပုဂ္ဂိုလ်ကအီမမ်မာလစ်ပဲဖြစ်လိမ့်မယ်။ဘာကြောင့်လဲအီမမ်မာလစ်ကအဲ့ဒီပတ်ဝန်းကျင်မှာဟာဒီစ်တင်နေတဲ့ပုဂ္ဂိုလ်ကိုဒီတော့အီမမ်ရှာဖီကပြီးပြီးပဲတော့ခရီးရလာပြီးမနာဘူးပြီးပြီးအဲ့ဒီသင်္ကန်းသာပို့ချမှုတွေမှာဝင်ထိုင်လိုက်တယ်။ဒီတော့အီမမ်မာလစ်ကအဲ့ဒီချိန်ဘာလုပ်နေလဲဆိုတော့တပည့်တွေကိုအင်မလာခေါ်ပေးနေတယ်။အင်မလာခေါ်ပေးတယ်ဆိုတော့အလိုသဘောကဘာလဲဆိုရင်တော့ဆရာကခေါ်ပေးတယ်အောက်ကတပည့်တွေကလိုက်ရေးတယ်ဒီတော့အီမမ်မာလစ်ကဟာဒီစ်တွေခေါ်ပေးနေတယ်အောက်ကတပည့်တွေကဟာဒီစ်တွေကိုလိုက်ရေးနေတယ်အဲ့ဒီချိန်အီမမ်ရှာဖီစဉ်းစားတယ်ငါလေးပဲဒီသင်္ကန်းသာပို့ချမှုတွေမှာပါဝင်ဖို့ငါလေးလိုက်ရေးရင်ကောင်းမယ်အဲ့ဒီလိုနဲ့လိုက်ရေးဖို့ကြည့်တဲ့အခါကျတော့ခရီးတွေဖြစ်တယ်တော့ဘာမှမပါလာဘူးစာအုပ်လည်းမရှိဘူးစာရွက်လည်းမရှိဘူးကလောင်လည်းမရှိဘူးအဲ့ဒီခါအီမမ်ရှာဖီကဘာလုပ်လဲတော့အနားမှာကြည့်လိုက်တဲ့အခါကျတော့တော့ကောက်ရုံးမြင်လေးတစ်မြင်တွေ့တယ်နော်အဲ့ဒီကောက်ရုံးမြင်လေးကိုပါဇက်ထဲမှာသွေးစွတ်ပြီးတော့အီမမ်ရှာဖီကမိမိရဲ့လက်ပေါ်မှာလိုက်ရေးတယ်လက်ပေါ်မှာလိုက်ရေးတယ်ဆရာခေါ်ပေးတယ်လက်ပေါ်မှာလိုက်ရေးတယ်ဆရာခေါ်ပေးတယ်လက်ပေါ်မှာလိုက်ရေးတယ်ဒီတော့ကျွန်တော်တို့ပဲစဉ်းစားကြည့်ကောက်ရုံးမြင်ကိုသွေးစွတ်ပြီးလက်ပေါ်မှာလိုက်ရေးလို့ဘာသာထင်ပါလဲဘာသာမှထင်ဖို့မရှိဘူးဒီတော့အဲ့ဒီလိုနဲ့ပြီးတော့အီမမ်မာလစ်ကသင်္ကန်းသာပြီးတော့နမတ်ဖတ်ဖို့ဆိုပြီးဝူဇူလုပ်တော့ဒီမှာကျောင်းသားတယောက်လက်ပေါ်မှာရေးနေတာတွေ့တော့ထူးထူးဆန်းဆန်းပဲဆိုပြီးအဲ့ဒီကျောင်းသားကိုခေါ်လိုက်တယ်အဲ့ဒီလိုနဲ့အီမမ်ရှာဖီအီမမ်မာလစ်သခင်ရဲ့အနာကိုရောက်သွားတယ်ရောက်သွားတဲ့အခါအီမမ်မာလစ်ကပြောတယ်ကျောင်းသားမင်းဘာဒီရေးနေတာလက်ပေါ်မှာကျွန်တော်ဆရာကြီးခေါ်ပေးတဲ့ဟာဒီစ်တွေလိုက်ရေးနေတာဒီတော့အီမမ်မာလစ်ကမိတယ်မင်းလက်ပင်မှာလည်းပြန်လက်ပြတယ်လက်မှာဘာမှမထင်မှမထင်တာဒီတော့အီမမ်မာလစ်ကမိတယ်ဘာမှစာမထင်ဘူးမင်းရေးပြီးဘာအကျိုးရမှာလဲအဲ့ဒီအခါနော်အီမမ်ရှာဖီရာဟ်မတ်တူလာအလိုင်ကပြန်ပြီးတော့အဖြေပေးတယ်မှန်တယ်ကျွန်တော်လက်ပေါ်မှာရေးရင်တော့ဒါဘာသာမှလည်းထင်ဖို့မရှိဘူးဆိုတာကျွန်တော်သိတယ်သို့ပေမဲ့လည်းပဲအဲ့လိုရေးဟန်လေးဆောင်လိုက်ခြင်းကြောင့်နော်ចောင်းသားတွေရဲ့စင်းထဲမှာကျွန်တော်လည်းပါဝင်ပြီးတော့အဲ့ဒီចောင်းသားရဲ့ထွတ်မြတ်မှုကျွန်တော်လည်းရသွားပါစေဆိုပြီးတော့အဲ့ဒီရည်ရွယ်ချက်လေးနဲ့ကျွန်တော်ဘောပန်နဲ့စာအုပ်မပါပေမဲ့လည်းလိုက်ရေးဟန်လေးကျွန်တော်ဆောင်လိုက်တာအဲ့ဒီလိုပြောတော့နော်ပြောပြီးတဲ့နောက်ပိုင်းအီမမ်ရှာဖီကအီမမ်မာလစ်သခင်ကိုရှောက်ထားတယ်ဆရာကြီးကျွန်တော်ကနော်လက်ပေါ်မှာကောက်ရိုးမြင်လေးနဲ့ရေးနေတာဘာမှတော့မထင်ဘူးမှန်တယ်ဘာမှအကျိုးမရှိဘူးဒါမဲ့ကျွန်တော်အမှန်တကယ်အဲ့ဒါလက်ပေါ်မှာရေးနေတာမဟုတ်ဘူးအဲ့ဒီဟာဒီစ်တွေကိုကျွန်တော်နှလုံးသားထဲမှာကျွန်တော်ရေးနေတာဒီတော့အီမမ်မာလစ်ကမေးတယ်အဲ့ဒါဆိုရင်ငါဒီနေ့လိုက်អော်ပေးတယ်လိုက်ခေါ်ပေးတယ်ဟာဒီစ်တွေကမင်းတဝက်ပဲငါ့ကိုဆိုပြမင်းကိုတိတ်ညံကောင်းတဲ့ခလေးအဖြစ်ငါတတ်မှတ်မယ်ဒီတော့အီမမ်ရှာဖီရာဟ်မတ်တူလာအလိုင်ဟာတဝက်မပြောနဲ့နော်အဲ့ဒီနေ့တုန်းကအီမမ်မာလစ်ကဟာဒီစ်ပေါင်း100ကျော်ကိုနော်ဆနတ်နဲ့မတန်နဲ့တကွနော်လိုက်ခေါ်ပေးတယ်အဲ့ဒီဟာဒီစ်ပေါင်း100ကျော်ကိုတလုံးမကြမ်းအောင်အစအဆုံးအီမမ်ရှာဖီရာဟ်မတ်တူလာအလိုင်အီမမ်မာလစ်ရဲ့အရှိမအဲ့ဒီလိုဆိုပြလိုက်တယ်इमाम मोहम्मद रहमतुल्लाह अलैह एक बड़े फ़कीह गुजरे हैं इमाम मुनीफ़ रहमतुल्लाह के शागिर्द थे वो एक बस्ती में दर्स देते थे दूसरी बस्ती के लोग आए कि हज़रत हमारे यहाँ भी दर्स दीजिए हज़रत ने फरमाया भाई इतना वक्त लग जाता है दर्स देने में कि मैं दूसरी बस्ती में अगर जाना भी चाहूँ तो मुश्किल है मैं जाऊँगा तो वक्त उनका हज़रत फ़िक्र न करें हम आपके लिए सवारी का बंदोबस्त कर देते हैं आप पहली बस्ती में दर्स दें सवारी पे सवार हो के हमारे पास आएँ जो टाइम बच जाए हमारी बस्ती में दर्स दें फिर वापस आ जाए तो इमाम मोहम्मद रहमतुल्लाह ने इस तरतीब को कबूल कर लिया चुनाचे इमाम मोहम्मद रहमतुल्लाह एक बस्ती में दर्स देते फिर सवारी पे सवार हो के दूसरी बस्ती में जाते और कुछ वहाँ दर्स देते फिर वापस आ जाते शटल कॉक की तरह इस तरह वो दोनों बस्तियों में दर्स दे रहे थे मसरूफ़ टाइम था एक तालिब इल्म आया हज़रत मैंने आपसे ही किताब पढ़नी है इमाम मोहम्मद ने फरमाया भाई मेरे पास तो टाइम ही नहीं है एक बस्ती में दर्स देता हूँ फिर दूसरी बस्ती में जाके वहाँ दर्स देता हूँ फिर पहली बस्ती में फिर उस बस्ती में तो टाइम ही नहीं है मेरे पास उसने कहा हज़रत टाइम निकल आएगा आप दर्स देने के लिए तैयार हो जाएं तो इमाम मोहम्मद बड़े हैरान हुए भाई कैसे वक्त निकल आएगा उसने कहा कि हज़रत
جب آپ ایک بستی پہ سواری پہ سوار ہو کر دوسری بستی کی طرف جاتے ہیں، آپ سواری پہ بیٹھ ہو کے درس دینا، میں ساتھ ساتھ بھاگتا بھی رہوں گا اور آپ سے درس بھی سنتا رہوں گا۔ آپ اندازہ لگائیے طلباء میں کتنی طلب تھی علم حاصل کرنے کی۔ استاد کو شاگرد کہتا ہے آپ سواری پہ سوار ہو کے دوسری بستی کی طرف جانا اور سواری پہ بیٹھے ہوئے درس دے دینا، میں ساتھ بھاگتا بھی رہوں گا اور آپ سے درس بھی سنتا رہوں گا۔ علم کی طلب کی ایسی مثالیں دنیا میں کوئی دوسری امت پیش نہیں کر سکتی۔ جو اس امت کے علماء طلباء نے علم کی طلب میں مثالیں قائم کر دی ہیں۔ امام محمد رحمۃ اللہ علیہ تکیں سورا امام ابو نیفا تکیں جی دبے چوجی پھٹے امام محمد تھا نو دیدا تکو یا تکو ما نو تینچا پوچھا دیرے حدیث پنایتی فقہ پنایتی کو اری لونے امام محمد رحمۃ اللہ علیہ کو ہوبا یواگا لابی پھک کھورے نو تروسی مالے لابی ساتیں بیبا دیرو امام محمد کا پیورے نو چھی اری روانو کھکا چھی چین توارے کھی بوٹنیانے تیتیاں دیرو گا دیانی خو توارے اچھے امیائی چامے بلوما اچھے یاما مو دیرو ہوبا یواگا پیورے اری لو سوئیں چنورو اسینے سیدیں بے میں سیائی لاتے بیبا کاؤں بھی اسینے سیدیں بے نو لاتے بے اسینے سورا ہوکے کا کلوٹو مینو ڈابے سیدیں بیلو یا مالی اری لونے امام محمد رحمۃ اللہ علیہ تکیاں دیبا یواما ساتیں میں اسینے نے دوارے ہوبا یواما ساتیں نے اری ہوبا توالائی دیبا توابی ساتیں لائیں ہوبا توابی ساتیں لائیں ارانے میں ٹنی کون آرے تیا امام محمد سی گورے چاونا تیاو یاو لارے اری چاونا گا تولے صافہ چھنے چاون پیورے کھاچارو امام محمد رحمۃ اللہ علیہ گا پیورے ناما لوا اچھی مشیو دیما ساتیں میں ہوبا یوا توارے ہوبا ما ساتیں میں پیان لائیں نا پین دیما پیان ساتیں دیرو اچھیں بلو ما ٹھولو میاو اری ڈوک تیں بیبو مپشن نائنبو اری لو پیورو دی چاونا گا امام محمد کو شاوٹارے سیاجی اچھیں چنو ٹھوک پی میں الو سوئیوں سیاہی تیں پی ملا دیرو امام محمد کا او آرے گا دلو ما آرے جارے گا نو گا دلو پیلوانے آرے جارے گا گا یہ آرے اچھیں کو میں بلو ٹھوک پی مالے دیرو اری چاونا گا پیورے سیاہی دیلو لو سیاہی دیبا یوا ما ساتیں بیلو ہوبا یوا گو سیاہی اسینے نے توانی رے اچھیں سیاجی گا رو اسینے نے توانی چنو انوگانی کی لائی بیرو سیاہی پیولائی دے ساداری لائمہ میں اری پونگا نیونے سیاہی چنو ساتیں پی والا نو سیاہی آرو اسینے نے توانی نو بیجارہ چاوندہ آرو اسینے تو ٹنائی مامو تو ماشیلے مشیو دیرو سیاہی توانی رے چھیں تو انوگانی پی بھی چیچیں لائی میں سیاہی اری چھیں تو کو تین دوا بھی تو لائمہ لائی میں اری لو پونگا نیونے سیاہ دکھیں جی گا ٹیم پیارے ایمٹن پنیا گو لولا گے رے پوکو رے دا ایمٹن شاپا شاہ دی امت کے ٹھوچا رے پوکو رے پھٹے چاون ٹیم پیاتو آبار۔ ابن تیمیہ رحمۃ اللہ علیہ ایک بڑے عالم گزرے ہیں، انہوں نے ایک مرتبہ کوئی فتویٰ دیا جو حاکم وقت کو ناپسند تھا، تو حاکم وقت نے ان کو جیل میں ڈال دیا۔ 3 دن گزرے تو حاکم وقت کے دربار میں ایک نوجوان طالب علم آیا اور وہ زار قطار رو رہا تھا۔ اس نوجوان کے چہرے پہ اتنا نور تھا، اتنا خوبصورت تھا، اتنی معصومیت تھی کہ جو اس طالب علم کو دیکھتا تھا وہ حیران ہوتا تھا کہ اتنا نیک اور معصوم بچہ کیوں زار قطار رو رہا ہے۔ چنانچہ بادشاہ کے قریب جو لوگ بیٹھے تھے انہوں نے اس کو کہا کہ جی آپ اس کی بات کو پورا کر دیں جو یہ فریاد لے کے آیا ہے۔ تو بادشاہ نے طالب علم سے کہا کہ نوجوان تم کیا چاہتے ہو، جو کہو گے میں تمہاری بات کو پورا کروں گا۔ تو نوجوان نے جواب دیا روتے ہوئے کہ میں آیا ہوں کہ آپ مجھے پلیز جیل ڈال دیں۔ بادشاہ بڑا حیران ہوا کہ کوئی اس کے لیے بھی روتا ہے کہ بادشاہ سلامت آپ مجھے جیل بھیج دیں۔ تو جب بادشاہ نے پوچھا تو طالب علم نے جواب دیا آپ نے میرے استاد کو 3 دن سے جیل میں ڈالا ہوا ہے اور میرا سبق قضا ہو رہا ہے، اب آپ مجھے بھی جیل بھیج دیں، میں جیل کی مشقتیں تو برداشت کر لوں گا، اپنے استاد سے وہاں سبق تو پڑھ لیا کروں گا۔ سیاتکیں جی گا نو پھیر تکو پیو پیارے ابن تیمیہ سورے امٹن چوچارے پیناشن دواشی گرے تیتی پیناشن جی گا نو فتوہ تکو ٹھولائی تے کھاما کھے کھاما شیرے شنبیے نے ترو سکسو دوارے اری لونے شنبیے گا اری پیناشن جی گو ٹھاؤں چھا لائی تے اری لونے ٹھاؤں چھا بیرو تونیا بینی رے شنبیے ناندو گو دونگے تیاو یاو لارے دونگے گا جو یہ لے کھکھن نیا ترو لی گو مہلالا پاپا تتا یہ نے پوکو اری لونے شنبیے اناگو لا بیرو شنبیے گو تکو لاؤ شاوٹھا چین جاؤں تو ٹاؤں سو رے اری کا شنبیے گا کاؤں بھی شاوٹھا باک ٹاؤں سو دین لے پیو سو رو تو گا شنبیے گو ٹاؤں سو رے چنو گو ٹھاؤں چھا پی با چنو ٹھاؤں نے ہوئے جینے چنو ٹھاؤں چھا پی با
ဒီတော့ရှင်မင်းကမိတယ်ထူးဆန်းလိုက်တာနော်ဘယင်းနေစီမှာတောင်းဖို့လာတာဘယ်သူမှနော်ဆုလက်တွေပဲတောင်းဖို့လာတာ तू ကထောင်ချပေးဖို့ဘယင်းစီလာတောင်းဆိုတယ်ဒီတော့ဘယင်းကမိတာပေါ့ဘာလို့ထောင်ချခြင်းထောင်ထဲကိုဝင်ကျင်ရတာလဲဒီတော့ तू ကပြောပြတယ်အိုးဘယင်းကြီးကကျွန်တော်ဆရာကိုလွန်ခဲ့တဲ့3ရက်အရင်ကထောင်ချလိုက်တယ်အခုကျွန်တော်3ရက်ရှိပြီကျွန်တော်စာဖတ်ပြတ်နေတာဒီတော့ကျွန်တော်ကိုလည်းထောင်ချပေးပါကျွန်တော်ထောင်ထဲဝင်မယ်ထောင်ထဲမှာကျွန်တော်ဆရာနဲ့ကျွန်တော်စုံပြီးတော့သူ့စီမှာကျွန်တော်စာတွေပတ်မယ်ကျွန်တော်ထောင်ထဲဝင်ပြီးတော့ထောင်ထဲကဒုက္ခကိုကျွန်တော်ခံလိုက်မယ်ဒါပေမဲ့ဆရာစာမတင်လို့စပတ်ပြတ်သွားတဲ့ဒုက္ခကိုတော့ကျွန်တော်မခံနိုင်ဘူးအဲ့ဒီအတွက်ထောင်ထဲဝင်ပြရစီဆိုပြီးတော့ဘယင်းစီမှာလာတောင်းဆိုခဲ့တယ် 3 दोस्त थे एक का नाम था तिबरानी दूसरे का नाम था अबू शेख और तीसरे का नाम था इब्नुल मुकरी ये तीनों मस्जिद नबी के अंदर पढ़ते थे उस ज़माने में उस्ताद सिर्फ दर्स देता था इतनी ज़िम्मेदारी होती थी खाना पीना रिहाइश ये तालिब इल्म की अपनी ज़िम्मेदारी होती थी आजकल तो मदारिस वाले रिहाइश का भी इंतज़ाम करते हैं खाने का भी इंतज़ाम करते हैं पहले वक्तों में ऐसा नहीं होता था ये तालिब इल्म की अपनी ज़िम्मेदारी होती थी चुनाचे इन तीनों दोस्तों को मस्जिद नबी में पढ़ने का मौका मिला एक वक्त आया कि इनके पास खाना ख़त्म हो गया तो इन्होंने रोज़े रखने शुरू कर दिए पानी से रोज़ा रखते पानी से इफ्तार करते पानी से रोज़ा पानी से इफ्तार 3 दिन तक तो ये गुजारा कर गए 3 दिन के बाद हालत ऐसी कि खड़े हों तो गिरते हैं और उठने की ताकत नहीं तो बाकी 2 दोस्त कहने लगे भाई हमसे तो इतनी भूख बर्दाश्त नहीं होती हम तो वापस घरों को जा रहे हैं तिबरानी रहमतुल्लाह फरमाते हैं कि मैंने कहा नहीं मैं अभी नहीं जाता मैं गुजारा करूँगा चुनाचे मेरे दोस्त चले गए और मैं अकेला रह गया और मेरी हालत भी ऐसी थी कि खड़ा होता था तो आंखों में अंधेरा आता था भूख की वजह से मैं गिरने लगता था मैं मस्जिद नबी लेटा हुआ था अचानक मुझे ख्याल आया कि मैं मस्जिद नबी का तालिब इल्म हूँ मैं अपने मेज़बान को तो बताऊं कि मुझे भूख लगी हुई है चुनाचे मैं नबी अलैहिस्सलाम की खिदमत में मुआज़ शरीफ पे हाज़िर हुआ सलाम पढ़ा और सलाम पढ़ने के बाद इतनी बात कही या रसूलल्लाह अलजू ए अल्लाह के रसूल मुझे बड़ी भूख लगी है सिर्फ इतने अल्फाज कहे या रसूलल्लाह अलजू और उसके बाद मैं मस्जिद नबी से बाहर निकला जैसे ही मैं मस्जिद नबी से बाहर निकला एक आदमी मेरा नाम कह रहा था तिबरानी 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 मैं हैरान मैं मुसाफिर हूँ मुझे तो यहाँ कोई वाकिफ़ ही नहीं कौन है जो मेरा नाम पुकार रहा है तो मैंने उससे पूछा भाई तुम कौन हो और ये नाम क्यों पुकार रहे हो उसने कहा कि मैं मस्जिद नबी का पड़ोसी हूँ मेरे घर की दीवार और मस्जिद नबी की दीवार एक है मैं घर में सोया हुआ था कैलूला कर रहा था ख्वाब में मुझे नबी अलैहिस्सलाम की ज़ियारत नसीब हुई और नबी अलैहिस्सलाम ने इरशाद मुझे फरमाया कि मेरा एक मेहमान मस्जिद नबी में तिबरानी नाम का है और वो भूखा है तुम उसे खाना खिलाओ मेरी आँख खुली मैंने अपनी बीवी को बताया कि मुझे नबी अलैहिस्सलाम ने ये हुक्म फरमाया है तो बीवी ने जो सालन की हंडिया उतारी थी उसने कहा ये पूरी हंडिया भी ले जाओ और जितनी रोटियां पकी हैं ये सारी रोटियां उठा के ले जाओ पहले नबी अलैहिस्सलाम के मेहमान को खाना खिलाओ बाद में हम अपना खाना खाएंगे तो मैं आके आपका नाम पुकार रहा हूँ कि नबी अलैहिस्सलाम ने हुक्म दिया है मैं आपको खाना खिलाऊँ आप देखिए इन तलबा की नबी अलैहिस्सलाम के यहाँ इतनी कबूलियत थी तिबरानी सुरे नौ चौंदाली तया तूने नौ ठते जिन ने याव खा मसीह नबी मा तुरो साफा नहीं जात ओके खागा मसीह नबी मा दिलो तेंगाना पूछा रे थाइवाई निरो शीदे अरी मा साफा लु यारे दामे बदुमा अरी चौंदाली को चुईबो मुईबो नेया पीबो एया थाइंगे पीबो मशी माशाल्लाह दिबखे मा रो चौंनी मा अउ तमीरो फन निरे चौंनी सोइन बलाउ पी दोंले एया थाइंगे असा ताव अलोंसों पी सों स्वा था था पी दे अरी खे मा अरी लो मशी चौंदाली को शा बी रो को चंफन बी सा रे दिरो अरी चौंदा 3 ယောက်ကအရီလိုစာဖတ်ရင်နဲ့တရက်ဒီလိုရက်ရောက်လာတယ်သူတို့ရဲ့ရိတ်ခါတွေအားလုံးကုန်သွားတယ်ကုန်သွားတော့သူတို့စဉ်းစားတယ်ငါတို့ဒီနေ့ကနေစာပြီးရိုးသားထားအရီလိုနဲ့ရိုးသားဘလို့ထားမနက်စေဒီမှာကြီးတစ်ခွက်တောက်တယ်ညနေဝါဖြီတဲ့အချိန်ကြီးတစ်ခွက်တောက်တယ်အရီလိုနဲ့3-4ရက်ရိုးသားထားပြီးတဲ့နောက်ပိုင်းသူတို့တလောက်ထိပြတ်သွားတယ်သူတို့လုံးဝလေးနေပြီးသူတို့မတ်တက်ရက်လိုက်ရင်ရက်နိုင်တဲ့အာမရှိဘူးပြန်ပြုတ်ကျသွားတယ်အလောက်အနေထားဖြစ်တော့အရီတင်ငယ်ချင်း3 ယောက်မှာ2 ယောက်ကတော့ဖြိုးတယ်ငါတို့ဘလို့မှတမ်းမခံနိုင်တော့ဘူးငါတို့ပြန်လိုက်ကြတော့မယ်အဲ့ဒီလိုနဲ့ဘသူပဲကြံခဲ့လေအဲ့ဒီသေဗရာနီသခင်ပဲကြံခဲ့တယ်နော်သူကတော့နောက်ဆုံးငါဒုက္ခ
ခံပြီးပညာဆက်ပြီးတော့တင်မယ်အဲ့ဒီလိုနဲ့သူလေးပဲအဲ့ဒီလိုဆက်နေရင်နောက်ဆုံးအချိန်ကြီးကဒီလောက်ဖြစ်လာတယ်ဘလို့မှမခံစားနိုင်တော့ဘူးမျက်လုံးကနေသွေးတွေကျလာပြီးဗိုက်စာလုံးအန်ကြည့်လို့အဲ့ဒီလိုအနေထားဖြစ်လာတဲ့အခါမှာသေဗရာနီကဘာလုပ်လဲဆိုတော့တမန်တော်မြတ်ကြီးရဲ့ရောင်စာအရှိသွားတယ်အရှိသွားပြီးတော့တမန်တော်ကိုရှောက်ထားတယ်ကိုတော့ကျွန်တော်ဗိုက်စာတယ်ဒါတော့ပဲပြောပြီးတော့သေဗရာနီလဲကျသွားတယ်နော်အဲ့ဒီအချိန်မှာနော်တအောင့်လေးပဲနေသေးတယ်မစင်နဘီကိုလူတယောက်ဝင်လာပြီးတော့အဲ့ဒီလူကသေဗရာနီဆိုပြီးလိုက်ရှာတယ်အဲ့ဒီအခါသူကပြောတယ်သေဗရာနီခင်ဗျားခေါ်နေတဲ့သေဗရာနီကကျုပ်ပဲပြီးတဲ့အခါပြောတဲ့အခါကျတော့နော်အဲ့ဒီလူကသူ့ရဲ့လက်ထဲမှာအစားတောက်တွေရိုတီတွေဟင်းတွေအများကြီးပါလာတယ်အဲ့ဒီလူကပြောပြတယ်ကျွန်တော်အားတဲ့မစင်နဘီနဲ့နော်နေရန်တစ်ဖက်မှာရှိတဲ့အိမ်မှာကျွန်တော်ဒီအချိန်ကျွန်တော်အိမ်နေတာနားနေတာကျွန်တော်အိမ်ပဲအဲ့ဒီအိမ်နေတဲ့အချိန်တမန်တော်ကျွန်တော်ကိုအိမ်မက်ပေးတယ်နော်မစင်နဘီမှာငါရဲ့ဧည့်သည်သာသနာပညာတင်ကိုစီးပူးဖို့လာနေတဲ့သေဗရာနီဆိုတဲ့ចောင်းသားလေးဗိုက်စားနေတယ်နော်မခံမရနိုင်အောင်ဖြစ်နေတယ်မင်းသူ့ကိုသွားပြီးတခုခုအမြန်ကျွေးကျွန်တော်အေးရလဲထားရောကျွန်တော်မိမကိုကျွန်တော်ပြောပြတယ်တမန်တော်ကတော့ငါ့ကိုအိမ်မက်ပေးတယ်နော်သေဗရာနီဆိုတဲ့ចောင်းသားကိုကျွေးဖို့ဘာရှိလဲအိမ်မှာဒီတော့မိမကပြောတယ်ကျမတို့မိသားစုစားဖို့အတွက်ဟင်းနေရိုတီတွေလုပ်ပြီးသွားပြီမိမကပြောတယ်ရှင်ဒီလိုလုပ်ကျမချက်ထားသမျှဟင်းနေရိုတီတွေအကုန်လုံးကိုရှင်ယူသွားကျမတို့နောက်မှစားမယ်တမန်တော်ရဲ့ဧည့်သည်ကိုကျမတို့အရင်ကျွေးမယ်အဲ့ဒီလိုနဲ့သူကအိမ်မှာရှိသမျှချက်ထားတဲ့ဟင်းနေယူလာပြီးတော့မစင်နဘွေမှာသေဗရာနီဆိုပြီးတော့သူလိုက်ရှာနေတယ်နော်အဲ့ဒီလိုနဲ့တမန်တော်မြတ်ကြီးဆလောဆမ်သူကိုအိမ်မက်ပေးတဲ့အတိုင်းသူဒီចောင်းသားလေးကိုကျွေးလိုက်တယ်ဒီတော့ကျွန်တော်တို့စဉ်းစားကြည့်တဲ့ဒီចောင်းသားလေးဘယ်လောက်ထွတ်မြတ်လဲသူ့ရဲ့ပိုက်ဆံမှုကိုတမန်တော်ကိုယ်တိုင်ဖြည့်ရှင်းပေးခဲ့တယ် इमाम आसिम रहमतुल्लाह अलैह एक बड़े कारी गुजरे हैं उनकी किरात भी चलती है उनके मुंह से बड़ी खुशबू आती थी वो मस्जिद नबी में कुरान मजीद पढ़ाया करते थे बड़ा हैरान था कि हज़रत मुंह में इलायची रखते हैं या कोई और चीज़ रखते हैं कि इतनी खूबसूरत खुशबू आती है वो पीछे पड़ गया हज़रत आप मुंह में क्या रखते हैं कभी मैं तो कुछ भी नहीं रखता हज़रत इतनी खुशबू और किसी के मुंह से नहीं आती आपके मुंह से आती है तो भाई मैं तो कुछ भी मुंह में नहीं डालता नहीं हज़रत आखिर ये खुशबू कैसे आती है अब वो शागिर्द भी लसूड़े की तरह था साथ जो है चिपक गया और पूछता रहा कि बताएं तंग आके इमाम आसिम रहमतुल्लाह ने फरमाया अच्छा मैं आपको हकीकत खोल देता हूँ कि एक रात मुझे ख्वाब में नबी अलैहिस्सलाम की ज़ियारत नसीब हुई और नबी अलैहिस्सलाम ने इरशाद फरमाया आसिम तुम मेरी मस्जिद में अल्लाह का कुरान पढ़ाता है आओ मैं तुम्हारे लबों को बोसा दूँ तो नबी अलैहिस्सलाम ने ख्वाब में मेरे लबों को बोसा दिया जब से नबी अलैहिस्सलाम ने बोसा दिया उस वक्त से मेरे मुंह से खुशबू आती है तो ये कुरान और हदीस पढ़ने वाले अल्लाह के महबूब को इतना प्यारे कि अल्लाह के महबूब ने ख्वाब में उनके लबों को बोसा दिया ဒီတော့အီမာမ်အာဆင်ဆိုတဲ့ပညာရှင်ဒီပညာရှင်ကြီးကကိရတ်ပညာရှင်ဖြစ်တယ်ဒီနေ့ကမ္ဘာပေါ်မှာကိုကျွန်တော်တို့ဒီနေ့ဖတ်နေတဲ့ကျွန်တော်မြတ်ကုရ်အာန်ဟာအီမာမ်အာဆင်ရဲ့ကိရတ်ရဲ့ပုံစံနဲ့ကျွန်တော်တို့ဖတ်နေတာဖြစ်တယ်ဒီတော့အီမာမ်အာဆင်ရာဟ်မတ်တူလာအလိုင်ဟာမစီနဘွီမှာထိုင်ပြီးတော့သူကျွန်တော်မြတ်ကုရ်အာန်ကိုသင်ကြားပေးနေတယ်ဒါပေမဲ့သူ့ရဲ့ထူးခြားချက်ကဘာလဲဘာသာဟလိုက်တဲ့အမွှေးနံထွက်နော်ဘာသာထဲကနေအမြဲအမွှေးနံထွက်တခါတလေထွက်တာမဟုတ်နိညာအမြဲတမ်းထွက်ဒီတော့တပည့်တွေကမီးတယ်တပည့်တယောက်ကလာမီးတယ်ဆရာကြီးပါဇက်ကအမြဲတမ်းဘာကြောင့်အမွှေးနံထွက်ရတာလဲအီမာမ်အာဆူရာဟ်မတ်တူလာလိုင်မပြုံးဒီတပည့်ကလည်းတကြီးမီးတယ်နောက်ဆုံးအီမာမ်အာဆူရာဟ်မတ်တူလာလိုင်သူ့ကိုပြောပြမယ်ဆိုပြီးပြောပြလိုက်တယ်တရက်ဒီလိုတဲ့ငါတော်သားတော်ရဲ့အနာမှာကျွန်တော်မြတ်ကုရ်အာန်ကိုငါသင်ကြားပေးနေတယ်အဲ့ဒီလိုနဲ့သင်ကြားပေးပြီးတဲ့နောက်ပိုင်းကခိတ္တခဏအိပ်ပျော်သွားတယ်အိပ်ပျော်သွားတဲ့အခါအိမ်မက်ထဲမှာတမန်တော်မြတ်ကြီးဆလလာဟူအလိုင်ဟိဝါဆလမ်ငါ့ကိုလာပြီးတော့အိမ်မက်ထဲမှာအိမ်မက်တွေ့ထဲမှာတွေ့ဆုံပြီးတော့တမန်တော်ငါ့ကိုအမိန့်ရှိတယ်အိုအာဆင်အသင်ဟာအလ္လာဟ်ရဲ့ကျမ်းဂန်ကိုသင်ကြားပို့ချပေးနေတဲ့သူဖြစ်တယ်နော်အလ္လာဟ်ကျမ်းဂန်ကိုအင်မတန်ကောင်းတဲ့ပုံစံနဲ့ဖတ်နေတဲ့သူဖြစ်တယ်ဒါကြောင့်အသင်ရဲ့နှကန်းကိုငါကိုယ်တော်နမ်းတော်မူမယ်ငါကိုယ်တော်အသင်ရဲ့နှကန်းကိုနမ်းတော်မူမယ်ဆိုပြီးတော့တမန်တော်မြတ်ကြီးဟာအဲ့ဒီအီမာမ်အာဆင်ရဲ့နှကန်းကိုနမ်းလိုက်တယ်အဲ့ဒီလိုနဲ့အေယာကထလာတယ်အဲ့ဒီနေ့ကနေစပြီးအမြဲတမ်းဘာသာဖွင့်လိုက်တိုင်းအမွှေးနံထွက်နေတယ်တမန်တော်မြတ်ကြီးဆလောဆမ်နမ်းရှုပ်ခဲ့တဲ့ဘာရကတ်နဲ့ဒီတော့ဆရာတခင်အမိန့်ရှိတယ်ဘလောက်တော့အလ္လာဟ်ရှိမတ်တခင်ကိုရောမြတ်ကြီးဆလောဆမ်မှာကုရ်အာန်ဟဒီသ်သင်ကြားပို့ချသင်ယူနေတဲ့သူတွေကိုဘလောက်နှစ်သက်လဲကိုရောမြတ်ကြီးမိမိနှကန်းနဲ့အီမာမ်အာဆင်ရဲ့နှကန်းကိုနမ်းတော်မူခဲ့တယ် अब एक वाक़या सुनाकर मैं अपनी बात को मुकम्मल करता हूँ
اسپین میں ایک نوجوان تھا، اس کا نام تھا بقی الدین ابن مخلد رحمۃ اللہ علیہ۔ یہ واقعہ امام ذہبی رحمۃ اللہ علیہ نے اپنی کتاب سیر اعلام النبلاء میں نقل کیا ہے، اس کو وہاں پڑھ بھی سکتے ہیں۔ اس بقی الدین ابن مخلد کی جو نوجوان تھا عمر تھی 20 سال۔ اس نے سنا کہ بغداد میں ایک بڑے فقیہ ہیں اور محدث ہیں اور ان کا نام ہے امام احمد بن حنبل، ان کے پاس جانا چاہیے اور علم حاصل کرنا چاہیے۔ آپ اندازہ لگائیں، آج کل 20 سال کی عمر کا لڑکا تو بس کرکٹ کھیل رہا ہوتا ہے، ہاکی کھیل رہا ہوتا ہے اور اسی میں زندگی گزار رہا ہوتا ہے، اس کو کوئی دنیا کا پتہ ہی نہیں ہوتا، وہ تو اپنی مستیوں میں ہوتا ہے۔ 20 سال کا نوجوان دل میں ارادہ کر لیتا ہے کہ میں چلتا ہوں۔ اب اسپین سے بغداد کے درمیان سمندر ہے۔ وہ کہتے ہیں کہ میں نے اپنی گٹڑی بنائی، کتابیں سنبھالیں اور میں چل پڑا۔ ایک بڑی کشتی کرائے پہ لی۔ اللہ کی شان دیکھیں کہ کشتی جو تھی وہ بحری طوفان میں آ گئی اور میں بہت بیمار ہو گیا۔ قے آتی تھی، کپڑے خراب ہو جاتے تھے، بیمار تھا، تکلیف تھی اور کوئی علاج معالجہ بھی نہیں تھا۔ کوئی 1 مہینہ ہم سمندر کے اندر بھٹکتے پھرے۔ بالآخر ایک جگہ جا کر کشتی کنارے پر لگی تو میں نے اپنا سامان اتارا اور اپنی پیٹھ پہ رکھا اور میں نے پیدل چلنا شروع کر دیا۔ لوگوں سے پوچھا کہ یہاں سے بغداد کتنا دور ہے؟ انہوں نے کہا کہ 1000 میل دور ہے۔ میں مطمئن ہو گیا، چلو 1000 میل کا سفر ہے تو میں پیدل طے کر لوں گا۔ اللہ اکبر کبیرہ، اندازہ لگائیے 1000 میل کا سفر پیدل طے کر لوں گا۔ میں نے اپنی کتابیں اپنی پیٹھ پہ رکھیں اور میں چل پڑا۔ تھک جاتا تو بیٹھ جاتا، آرام کر لیتا، پھر اٹھتا تو پھر چلنا شروع کر دیتا۔ چلتے چلتے مجھے بہت ٹائم لگا، لیکن ایک دن ایسا آیا کہ میں بغداد شہر کے قریب پہنچ گیا۔ بغداد شہر کی عمارتیں دور سے دیکھ کے میرے دل کو تسلی ہو گئی۔ ایک درخت کے نیچے سایہ تھا۔ میں اتنا تھکا ہوا تھا کہ میں نے کتابیں اپنی پشت سے اتاریں اور گر کے سو گیا، گہری نیند سو گیا۔ جب سو کے اٹھا تو میں نے کہا کہ میں بغداد شہر داخل ہوتا ہوں، تو میں نے پھر کتابیں اپنی کمر پہ اٹھائیں اور چل پڑا۔ راستے میں مجھے بغداد سے آتا ہوا ایک بندہ ملا، تو میں نے سلام کے بعد اس سے پوچھا کہ امام احمد بن حنبل کا کیا حال ہے؟ اس نے کہا ٹھیک ہے، مگر تم کیوں پوچھ رہے ہو؟ میں نے کہا کہ میں تو اسپین سے آیا ہوں اور میں نے ان سے سبق پڑھنا ہے۔ اس نے ٹھنڈی سانس لی اور کہا کہ اے نوجوان، مجھے تمہارے ساتھ افسوس ہے، ہمدردی ہے کہ تم امام احمد بن حنبل سے سبق نہیں پڑھ سکتے۔ میں نے پوچھا کیوں؟ اس نے کہا کہ بادشاہ وقت ان سے کسی وجہ سے ناراض ہو گیا ہے اور اس نے ان کو گھر میں نظر بند کر دیا ہے، ہاؤس ریسٹ کر دیا ہے۔ نہ وہ گھر سے نکل سکتے ہیں، نہ وہ کسی سے مل سکتے ہیں، نہ مسجد میں درس دے سکتے ہیں، نہ کوئی بندہ ان سے مل سکتا ہے، تو آپ تو ان سے سبق پڑھ ہی نہیں سکتے۔ کہتے ہیں کہ میرے دل کو چوٹ تو بڑی لگی کہ اتنا مشقتیں اٹھا کے میں یہاں پہنچا اور اب میں سبق ہی نہیں پڑھ سکتا، مگر میں چل پڑا اور بغداد شہر میں جا کے ایک کمرہ میں نے کرائے پہ لے لیا اور اب میں سوچنے لگا کہ میں کروں تو کیا کروں۔ میرے دل میں خیال آیا کہ آخر اتنا بڑا شہر ہے، اسلام کا مرکز ہے، تو کوئی نہ کوئی تو حدیث کا درس دیتے ہوں گے۔ تو میں نے لوگوں سے پوچھا، انہوں نے کہا کہ جامع مسجد میں یحییٰ بن معین رحمۃ اللہ علیہ، یہ مشہور محدث گزرے ہیں، ان کو امام جرح اور تعدیل کہا جاتا ہے، یہ راویوں کے بارے میں بڑی جانچ پھٹک کرتے تھے، تو وہ درس دیتے ہیں۔ بقی الدین نے سوچا کہ چلو میں ان کا ہی درس اٹینڈ کر لیتا ہوں۔ کہتے ہیں کہ میں عصر کی نماز کے بعد ان کے مجمع میں گیا، مسجد تو بھری ہوئی تھی لوگوں سے، اور یحییٰ بن معین رحمۃ اللہ آئے، انہوں نے ایک چھوٹی سی حدیث کی تلاوت کی اور اس کے بعد انہوں نے راویوں کے بارے میں باتیں بتانی شروع کر دیں۔ پھر لوگوں نے ان سے سوال پوچھنے شروع کر دیے۔ ဒီတော့ဆရာသခင်ကြီးကနောက်ဆုံးနေကုန်းချုပ်အနေနဲ့ဝါကီယာလေးတစ်ခုတင်ပြမယ်ဝါကီယာတော့အရှိကြီးပဲဒီတော့ဆရာသခင်ကြီးကတော့တင်ပြတယ်ဒီဝါကီယာဟာတော့ကျန်းစာအုပ်တွေထဲမှာအခိုင်အလုံရှိတဲ့ဝါကီယာတစ်ခုလည်းဖြစ်တယ်ဒီတော့ဘကီယူဒင်မုခလတ်ဆိုတဲ့ပုဂ္ဂိုလ်တယောက်သူကစပိန်နိုင်ငံမှာနေတယ်
သူကနေပြီးတော့အခုသာသနာပညာသင်ယူစီးပူးဖို့ဆိုတော့သူဘဂ္ဂဒတ်ကိုသွားဖို့လုပ်တယ်။တော့ဘဂ္ဂဒတ်နဲ့စပိန်ကမိုင်ပေါင်း1000ကျော်ဝေးတယ်။အဲ့ဒီလိုနဲ့သူသွားတဲ့အခါမှာရေလန်းနဲ့သွားဖို့လုပ်တယ်။ရေလန်းနဲ့သွားဖို့လုပ်တဲ့နေရာမှာလည်းပဲနောက်ဆုံးအစီအမပြေဖြစ်တော့နောက်ဆုံးကုန်းလန်းနဲ့သွားဖို့ပဲသူဆုံးဖြတ်လိုက်တယ်။ကုန်းလန်းနဲ့သွားတဲ့အခါမှာလည်းချင်းချင်းပဲသွားလို့ရမယ်။အဲ့ဒီလိုနဲ့သူ့ရဲ့နဲ့အတူစာအုပ်တွေလည်းပဲအများကြီးပါတယ်။အဲ့ဒီလိုနဲ့နောက်ဆုံးသူပါလို့လေအဲ့ဒီစာအုပ်တပုံကိုခန်းမှာထမ်းပြီးတော့အဲ့ဒီမိုင်ပေါင်း1000ခရီးကိုချင်းချင်းသွားခဲ့တယ်သာသနာပညာသင်ယူဖို့အတွက်အဲ့ဒီလိုနဲ့သွားရင်နဲ့သူ့ဇောကသူသာသနာပညာသင်ယူမဲ့မြို့ကိုရောက်ပါမလားအဲ့ဒီဇောနဲ့သွားတာနောက်ဆုံးဘဂ္ဂဒတ်ကမြို့ကိုမြင်တော့မှသူစိတ်အေးသွားတယ်အေးချမ်းသွားတယ်တော့အဲ့ဒီအချိန်သူဘဂ္ဂဒတ်ကမြို့အစွန်လေးမှာအပင်တပင်ရှိတယ်အဲ့ဒီအရေးကောင်းကောင်းရတဲ့အပင်အောက်မှာသူအာရပါရအိတ်လိုက်တယ်စိတ်အေးသွားပြီကိုငါပညာသင်ခြင်းနဲ့မြို့ရောက်ပြီအဲ့ဒီလိုနဲ့သူအေးရကနိုးတော့မြို့ထဲကိုဝင်တယ်မြို့ထဲကိုဝင်တဲ့အခါကျတော့သူလူတယောက်နဲ့လမ်းမှာတွေ့တယ်အဲ့ဒီလူကသူ့ကိုမေးတယ်မင်းစာအုပ်တွေထမ်းပြီးပဲသွားဖို့လေသူပြောတယ်အီမမ်အာမတ်ဘင်ဟမ်ဘယ်စီမှာပညာသွားပြီးတော့သင်ယူဖို့အတွက်သွားနေတာအဲ့ဒီအခါအဲ့ဒီလူကဟာမင်းတို့တော့ဝမ်းနေစရာပဲဘာကြောင့်လဲအီမမ်အာမတ်ဘင်ဟမ်ဘယ်ကိုအစိုးရကအကြေကျုပ်ချုပ်ထားတယ်သူစာသင်ပြီးလို့မရဘူးသူ့ကိုအစိုးရကလုံးဝနော်ထိမ့်သိမ်းထားတယ်သူဘယ်သူမှစာသင်ပြီးလို့မရမင်းတို့စိတ်မကောင်းကြပဲအဲ့ဒီလိုနဲ့သူရောက်လာတယ်နောက်ဆုံးသူအခန်းတစ်ခန်းငားလိုက်တယ်နော်စာဖတ်ချင်တာကတော့အီမမ်အာမတ်ဘင်အမ်ဘယ်စီမာနော်အဲ့ဒီလိုနဲ့သူစာဖတ်ဖို့တော့အခုအခွင့်မသာဘူးအဲ့ဒီလိုနဲ့အဲ့ဒီနားမှာနောက်ထပ်ကျောင်းတစ်ကျောင်းရှိတယ်အဲ့ဒီမှာယာဟယာဘင်မူအင်းဆိုတဲ့ပညာရှင်သူ့ကိုအီမာမီဂျာရူတာဒီလို့ခေါ်တယ်နော်ရာဝီတွေနဲ့ပတ်သက်ပြီးတော့နော်ဆင့်ပြန်တဲ့သူတွေနဲ့ပတ်သက်တဲ့ကိုကြီးပြစွင်တွေကိုအင်မတန်ကျွမ်းကျင်တဲ့ပုဂ္ဂိုလ်ဖြစ်တယ်ဒီတော့နော်အီမန်အဲ့ဒီပညာရှင်မှာပဲသွားပြီးတော့သူတင်ယူစီးပူးမယ်ဆိုပြီးအဲ့ဒီသင်္ကန်းသာပို့ချတဲ့နေရာကိုသူသွားလိုက်တယ်သွားပြီးတော့အဲ့ဒီမှာသူတင်ယူစီးပူးတယ်အဲ့ဒီလိုနဲ့ယာဟယာဘင်မူအင်းကဟာဒီသ်တွေကိုရှင်းပြနေတယ်ရှင်းပြပြီးသွားတဲ့အခါကျတော့အခုဟာဒီသ်တွေကိုဆင့်ပြန်တဲ့ရာဝီတွေဆင့်ပြန်သူတွေရဲ့အကြောင်းကိုအဲ့ဒီမှာအသေးစိတ်တင်ပြနေတဲ့အချိန်သူကတခုမေးတယ်တဲ့ဆရာတကယ်ကြီးဆက်ပြီးပြောပြလိမ့်မယ် अब लोग उनसे मुख्तलिफ रावियों के बारे में पूछ रहे थे कि फ़लाँ के बारे में आप क्या कहते हैं फ़लाँ के बारे में क्या कहते हैं बकीउद्दीन कहते हैं कि मैं खड़ा हुआ और मैंने उनसे पूछा जी आप हिशाम बिन अमार के बारे में क्या कहते हैं उन्होंने कहा कि वो चादर वाले मैंने कहा कहने लगे वो सिक़ा है यानी वो बड़े पक्के बंदे हैं उनसे हदीस की रवायत ली जा सकती है अब मैं चाहता था कि उनसे इमाम अहमद बिन हम्बल के बारे में पूछूं जब मैंने दूसरा सवाल पूछने शुरू किया तो करीब वाले बंदों ने मेरा कुर्ता पकड़ के खींचा कि बैठ जाओ इस मजलिस में एक सवाल पूछा जा सकता है एक ही बंदा सारे सवाल पूछेगा तो बाकी क्या करेंगे आपने एक पूछ लिया बैठ जाओ कहते हैं कि मैंने रोना शुरू कर दिया और मैंने कहा कि मैं नौवारिद हूँ और मुझे यहाँ के उसूलों का पता नहीं है अगर पता होता तो मैं ये सवाल पहले पूछता तो लोगों ने मेरे ऊपर तरस खा के कहा अच्छा अगर तुम नौजवान हो और सफ़र करके आए हो तो चलो हम तुम्हें मौका देते हैं तुम सवाल पूछ सकते हो बकीउद्दीन कहते हैं कि जब मुझे मौका मिला तो मैंने याहिया बिन मुईन रहमतुल्लाह से पूछा कि आप इमाम अहमद बिन हम्बल के बारे में क्या कहते हैं अब वक्त का बादशाह दुश्मन बना हुआ है पुलिस मुखालिफ है उस वक्त इमाम अहमद बिन हम्बल का नाम लेना तो अपने आप को दावत देनी थी सज़ा की जैसे ही मैंने अहमद बिन हम्बल का नाम लिया मजमे पे खामोशी सन्नाटा तारी हो गया सब खामोश थे कि ये कौन है जो अपने आप को मुसीबत में मुब्तला कर रहा है और मेरी बात को सुनकर याहिया बिन मुईन ने सर झुका लिया और वो थोड़ी देर सोचते रहे और थोड़ी देर सोचने के बाद उन्होंने सर उठाया लंबी सांस ली और कहा कि इमाम अहमद बिन हम्बल तो इमामुल मुस्लिमीन है जब उन्होंने ये फरमाया कि इमाम अहमद बिन हम्बल तो इमामुल मुस्लिमीन है तो मैंने दिल में पक्का इरादा कर लिया कि अब मैंने उनसे इल्म हासिल करना ही करना है चाहे मुझे जो मर्जी करना पड़े जब दर्स ख़त्म हुआ लोग अपने घरों को जाने लगे तो मैंने एक बंदे से कहा कि भाई क्या तुम मुझे इमाम अहमद बिन हम्बल का घर दिखा सकते हो उसने कहा नाम ही न लो पुलिस को पता चल गया तुम्हें भी सज़ा मिलेगी मुझे भी सज़ा मिलेगी मुझे क्या मुसीबत है अपने आप को मुसीबत में डालूं फिर मैंने एक दूसरे बंदे को कहा मैंने उसे कहा कि देखो भाई आप मेरे साथ चल के मुझे इमाम अहमद बिन हम्बल के दरवाज़े पे इशारा आँख से करके बता दें कि ये उनका घर है फिर आप अपने घर चले जाएं
باقی ان کو ملنا ہے نہیں ملنا کیسے پڑھنا ہے یہ میرا کام ہے۔ وہ بندہ تیار ہو گیا، چنانچہ وہ مجھے لے کے چلا، میں نے راستہ اچھی طرح یاد کر لیا اور میں نے امام احمد بن حنبل کے گھر کا دروازہ دیکھ لیا۔ یہ آنکھ کا اشارہ کر کے وہ بندہ تو گھر چلا گیا۔ اب میں اپنے کمرے میں واپس آیا اور میں سوچنے لگا کہ میں امام احمد بن حنبل سے کیسے پڑھ سکتا ہوں۔ ساری رات سوچتا رہا، میرے ذہن میں خیال آیا کہ میں ایک فقیر کا حلیہ بنا لیتا ہوں، اور جیسے فقیر مانگنے والا صدا لگاتا ہے، میں صدا لگاؤں گا امام احمد بن حنبل کے دروازے پہ، تو وہ فیاض آدمی ہے، سخی آدمی ہے، دروازہ کھولیں گے تو اس وقت میں ان سے بات کر لوں گا۔ چنانچہ اگلے دن میں نے اپنا گھٹنا کپڑے سے باندھ لیا جیسے کوئی زخم ہوتا ہے، اور ایک ہاتھ میں نے کاسا پکڑ لیا اور بازار میں نے بھیک مانگنی شروع کر دی۔ اس زمانے میں جو بھیک مانگتے تھے وہ کسی چیز نہیں مانگتے تھے، وہ صرف اتنا کہتے تھے اجرکم علی اللہ، اور سننے والے سمجھ جاتے تھے کہ یہ حاجت مند ہے تو وہ کچھ دے دیتے تھے۔ اب میں جب ہاتھ بڑھا کے کہتا اجرکم علی اللہ اور لوگ میرا چہرہ دیکھتے تو میرا چہرہ تو 20 سال کے نوجوان کا تھا، صحت مند چہرہ، خوبصورت چہرہ، معصومیت اس کے اوپر، تو لوگوں کو سمجھ میں نہیں آتی تھی کہ اتنا خوبصورت نوجوان اس چھوٹی عمر میں کیوں مانگ رہا ہے، مانگنے کو وہ برا سمجھتے تھے۔ اب کچھ لوگ مجھے ترچھی نظروں سے دیکھتے، کچھ سوالیہ نظروں سے دیکھتے، بھئی تو کیوں مانگ رہا ہے، اور میں لوگوں کی یہ نظریں برداشت کرتا اور مانگتا پھرتا۔ پورے شہر میں بھیک مانگتا عصر کے بعد امام احمد بن حنبل کے دروازے پر پہنچا اور میں نے زور سے آواز لگائی اجرکم علی اللہ، اجرکم علی اللہ۔ میری آواز میں اتنی درد تھی کہ امام احمد بن حنبل نے دروازہ کھولا اور ان کے ہاتھ میں کوئی کوئن تھا جو وہ مجھے دینا چاہتے تھے۔ جب انہوں نے دروازہ کھولا تو میں ان کے قریب ہوا اور میں نے ان کو کہا کہ حضرت میں مال کا سائل نہیں ہوں، میں تو علم کا سائل ہوں، میں آپ سے علم حاصل کرنے کے لیے آیا ہوں۔ ان کا تم علم حاصل کیسے کر سکتے ہو؟ میرے اوپر پابندی ہے، میں گھر سے نکل نہیں سکتا، کسی سے مل نہیں سکتا، پڑھا نہیں سکتا۔ میں نے کہا حضرت میں سارا دن بھیک مانگتا رہوں گا کہ لوگ مجھے بھکاری سمجھیں، جب آپ کے دروازے پہ آیا کروں گا آپ دروازہ کھول دینا، اگر تو کوئی بندہ قریب ہو تو آپ یہ کوئن ڈال دینا، میں چلا جاؤں گا، اور اگر کوئی قریب نہ ہو تو آپ مجھے 1-2 حدیث سے سنا دینا، میں زبانی سن کے یاد کر لیا کروں گا، یوں میں آپ سے سبق پڑھ لیا کروں گا۔ آپ اندازہ لگائیے کہ علم حاصل کرنے والوں نے بھیک کے بہانے بھی علم حاصل کیا ہے۔ وہ کہتے ہیں کہ پورا 1 سال میں بھیک مانگتا رہتا سارا دن، اور پھر عصر کے بعد ان کی گلی سے گزرتا، کبھی وہ مجھے 2 حدیثیں سناتے، کبھی 3 حدیثیں سناتے، اور میں یاد کر لیتا، اور یہ میرا روز کا سبق ہوتا تھا۔ 1 سال کے بعد بادشاہ جو تھا وہ مر گیا، اور جو نیا بادشاہ آیا اس کو امام احمد بن حنبل سے عقیدت تھی، اس نے نظر بندی بھی ختم کر دی اور اس نے ان کا مسجد میں درس کی اجازت بھی دے دی۔ جب امام احمد بن حنبل جامع مسجد میں درس کے لیے آئے تو پورا شہر امڑ آیا تھا ان کا درس سننے کے لیے۔ کہتے ہیں کہ میں بھی گیا، اتنا مجمع تھا کہ میں امام احمد بن حنبل کے قریب جا ہی نہیں سکتا تھا۔ تو امام احمد بن حنبل نے دور سے مجھے دیکھا تو امام صاحب نے مجمع سے کہا کہ لوگو اس نوجوان کو میرے قریب آنے دو، علم کا اصل طلبگار تو یہ ہے۔ تو تاریخ میں یہ مثالیں بھی ہیں کہ بھیک مانگنے کے بہانے ایک نوجوان بچہ سارا دن شہر کے لوگوں کی الٹی سیدھی نظروں کو بھی برداشت کرتا، ذلت کو بھی برداشت کرتا، اور شام کو اپنے استاد سے 2-3 حدیثیں سن کے خوش ہوتا تھا کہ میں نے اپنے استاد سے آج کا سبق پڑھ لیا ہے۔ تیرو اری بکیودین مخلد کا نو اری لونے ابو یحییٰ بن معین سیما لوری کا نو راوی جی اچاؤں میرے تھا می نے تو لے یاؤ تو لے بے میں سبھی تو یہ دو بامی کو می لائے دے ہشام بن عمار سورے راوی نے پتہ بھی سیاجی باپیوں ملے اری کا یحییٰ بن معین کا پیورے لوں سکہ بے امنا کھائن مارے بنا شنٹیاؤ بے اری لونے تو کا ٹوٹیا می کو امام احمد بن حنبل نے پتہ بھی اور سیاجی باپیوں ملے نو اری ٹوٹیا می کو لو می کو اٹھو بزا ہاروں میں شی دیرے انو کا چاونا تیاؤ کا تو انجی دا کو سوے بھی رو چھا لائے دے اری لونے تو میرے گا انجی دا بالو سوے چھا را لے
ဒီတော့ဒီចောင်းသားကပြောတယ်ဆရာကြီးရဲ့ထိုင်ဝိုင်းမှာမိကွန်းတစ်ခုပဲပြီးလို့ရဘာကြောင့်လဲပညာရှင်ကြီးတွေဖြစ်တယ်တပည့်တပန်းတွေကအများကြီးပဲတယောက်ကိုမိကွန်းတစ်ခုပဲမိကွန်းရှိတယ်ပုံမိကွန်းမရှိဘူးအဲ့ဒီလိုနဲ့သူငိုပါလီရောအကယ်၍တစ်ခုပဲမိကွန်းရှိမယ်ဆိုရင်ကအစိုးရကပထမမိကွန်းအီမမ်အာမတ်ဘင်ဟမ်ဘလ်နဲ့ပတ်သက်ပြီးမေးတယ်နော်အဲ့ဒီလိုနဲ့သူငိုရင်းနဲ့တအားငိုတော့ကျန်တဲ့ចောင်းသားတွေကမေးတယ်မင်းဘာလို့ဒီလောက်ငိုနေရတာသူကပြောတယ်ငါတနေ့တစ်ကြီးတဝေးကနေလာတာနော်ငါဒီမိကွန်းလေးတော့ငါမေးပြရစီအဲ့ဒီလိုနဲ့ចောင်းသားတွေကဒါဆိုရင်ကောင်းပြီမင်းအတွက်တော့ငါတို့ဆရာကြီးကိုဝိုင်းပြောပေးမယ်အဲ့ဒီလိုနဲ့ဆရာကြီးကိုပြောပြီးတော့ယာဘင်မွေးကသူ့ကိုပြောတယ်နော်ကောင်းပြီမင်းမေးခြင်းနဲ့ဒုတိယမိကွန်းမေးအဲ့ဒီလိုနဲ့သူမေးတယ်အီမမ်အာမတ်ဘင်ဟမ်ဘလ်ကဆိုတာဘလို့ပုံကုံမျိုးလေမေးတဲ့အခါကျတော့နော်ဒီသင်္ကန်းသာပူချနေတဲ့ထိုင်ဝိုင်းအကြီးတစ်ခုလုံးတိတ်ဆိတ်သွားတယ်ဘာဖြစ်လို့လဲအဲ့ဒီအချိန်အခါမှာအီမမ်အာမတ်ဘင်ဟမ်ဘလ်ဟာဘယင်နဲ့တလောက်အတိုက်ခိုင်ဖြစ်နေတယ်နော်အီမမ်အာမတ်ဘင်ဟမ်ဘလ်ကိုရေးတွေအားလုံးကလည်းပဲလုံးဝနော်ရန်သူလှုပ်ထားတယ်ဒီတော့အီမမ်အာမတ်ဘင်ဟမ်ဘလ်ကနာမည်ကန်ယုံတဲ့တင်ကိုအပြစ်ကတော်တော်ကြီးနေပြီကျန်တာနောက်မှနော်အခုသူကမီးမွန်းမိတာအီမမ်အာမတ်ဘင်ဟမ်ဘလ်ကဘလို့ပုဂ္ဂိုလ်လဲဆိုတော့ဖြေမဲ့သူစဉ်းစားကြည့်တာတော်တော်မီးကိုခတ်တယ်မီးကွန်ပဲကျန်တဲ့ចောင်းသားတွေအားလုံးကလည်းသူ့ကိုကြည့်တယ်နော်ဒီចောင်းသားကတော့ကိုတေရင်ဘာလို့ကိုတူးနေတာလဲသူအေးစင်းနေပလားနော်ဒီဘယင်နဲ့အတိုက်ခံဖြစ်နေတဲ့အီမမ်အာမတ်သွားမီးနေရတာလေအဲ့ဒီလိုနဲ့ယာဘင်နောက်ဆုံးသူခေါင်းငုပ်လိုက်ခေါင်းငုပ်ပြီးသူပြန်ခေါင်းပေါ့ပြီးတော့တလောက်သူဖြေလိုက်တယ်အီမမ်အာမတ်ဘင်ဟမ်ဘလ်ဟာအီမာမုလ်မွတ်စလီမင်ဖြစ်တယ်မွတ်စလင်အားလုံးရဲ့ခေါင်းဆောင်ကြီးဖြစ်ဒီတော့ဒီចောင်းသားကနော်သူတော်တော်လေးကိုမှဂျိုးရွှင်လာတယ်တလောက်ပညာရှင်ဆိုရင်တော့ငါကျင်းသေးစာတော့ပတ်ကိုဖတ်နော်အဲ့ဒီလိုနဲ့သူညရောက်တော့စဉ်းစားတယ်အီမမ်အာမတ်ဘင်ဟမ်ဘလ်ကအပြင်နဲ့ထွက်လို့မရလူတွေနဲ့လည်းပဲတွေ့လို့မရဒီတော့ငါဘလို့စာတော့ဖတ်ရအဲ့ဒီလိုနဲ့စဉ်းစားရင်းနဲ့သူ idea တစ်ခုပေါ်လာနော်သူဘာလုပ်လဲအမှန်တကယ်တော့သူ့အသက်က20ပဲရှိသေးတယ်ရုပ်ချော့တောင်ပြောင်ပဲနော်သူဘာလုပ်လဲဆိုတော့ငါစင်းရဲသားဟန်ဆောင်ငါတောင်းစားတဲ့ပုံစံလို့အဲ့ဒီလိုနဲ့သူအိမ်ကနေပြီးတော့သူခွတ်ဆွဲတယ်ခွတ်ဆွဲပြီးတော့သူဈေးပေါ်သွားပြီးတောင်းစားနော်ဟိုခေတ်ကတောင်းစားတဲ့သူတွေပြောတဲ့စကားလုံးရှိတယ်အဂျလူကွမ်အလလာအဂျလူကွမ်အလလာအဲ့ဒီလိုပြောပြီးဆိုရင်ဒါတောင်းစားတဲ့သူကိုလာပြီးတော့ပတ်စံတွေပေးသွားကြအဲ့ဒီလိုနဲ့သူတဏီကုံဈေးပတ်ပြီးတောင်းစားတော့တချို့လူတွေလည်းသူ့ကိုကြည်တာပေါ့အသက်20နဲ့ငယ်ရွယ်ကောင်လေးကရှာမစားဘဲနဲ့ဘာလို့တောင်းစားနေရလဲတချို့တွေဝေးပန်းတယ်တချို့တွေကဲ့ရက်တယ်တချို့တွေဆဲတယ်တချို့တွေရှုံချတယ်အဲ့ဒီတဏီကုံသူခံရတယ်ခံရပြီးတော့သူအဆက်အချိန်လောက်ရောက်တော့သူအီမမ်အာမတ်ဘင်ဟမ်ဘလ်နေတဲ့လမ်းထဲကိုသူရောက်သွားတယ်နော်ဖြစ်ကျင်တော့အဲ့ဒီအိမ်ကိုသူဘလို့သိလဲနော်အီမမ်အာမတ်ဘင်ဟမ်ဘလ်ရဲ့အိမ်သူငကိုတော့မသိသူကတငယ်ချင်းတယောက်ကိုပြောတယ်ငါ့ကိုအီမမ်အာမတ်ဘင်ဟမ်ဘလ်ရဲ့အိမ်လိုက်ပြအဲ့ဒီတငယ်ချင်းကပြောတယ်နော်အီမမ်အာမတ်ဘင်ဟမ်ဘလ်ဘာလို့ကိုလဲမင်းနော်မင်းကိုဒုက္ခကိုရှာနေတယ်မင်းတွားလိုက်လိမ့်မယ်ချက်ချင်းအပန်းကန်တီးသွားမယ်နာမည်တော်မခိုင်နဲ့အိမ်ပြဖို့ဆိုတာနေနေတာအဲ့ဒီလိုနဲ့သူနောက်တယောက်တငယ်ချင်းအကူကြီးတောင်းတယ်ဒီလိုလို့မင်းငါ့ကိုမျက်ရည်မျက်ကင်းနေပဲပြနော်ဒီလောက်ပဲမင်းလုပ်ပေးချမ်းတဲ့ကဏ္ဍငါကဏ္ဍနော်အဲ့ဒီလိုနဲ့နောက်တယောက်ကသူ့ကိုမျက်ရည်မျက်ခဲလေးနဲ့အီမမ်အာမတ်ဘင်ဟမ်ဘလ်အိမ်ပဲအိမ်ဆိုတာပြလိုက်တော့အခုသူသိသွားအဲ့ဒီလိုနဲ့သူတဏီကုံတောင်းစားပြီးတောင်းဆိုင်နဲ့အားလုံးကလည်းသူ့ကိုတရောင်းသားပဲထင်သွားကြပြီပတ်ဝန်းကျင်တစ်ခုလုံးကအဲ့ဒီလိုနဲ့သူအီမမ်အာမတ်ဘင်ဟမ်ဘလ်ရဲ့အိမ်အနာကိုခွက်ကင်ပြီးသွားလိုက်တော့လေအားလုံးကသူ့ကိုတရောင်းသားအမှတ်နဲ့ဘယ်သူမှစိတ်မဝင်သားကြဘူးအဲ့ဒီလိုနဲ့အီမမ်အာမတ်ဘင်ဟမ်ဘလ်ရဲ့အိမ်အရှိမသူအဂျရုကွမ်အလလာအဲ့ဒီလိုအော်တော့အီမမ်အာမတ်ဘင်ဟမ်ဘလ်ကတော်တော်ဆင်းရဲတဲ့တောင်းစားတဲ့သူတယောက်ငါအိမ်ရှိရောက်လာပဲဆိုပြီးအကျွေးသေးလေးကင်ပြီးတော့တကားလေးဖွင့်ပြီးထွက်လာတော့အကြည်သေးကိုချမယ်လို့တော့သူကပြောတယ်ကျွန်တော်ဟာငွေကြေးဥစ္စာရဲ့တောင်းရမ်းသူမဟုတ်ပညာရဲ့တောင်းရမ်းသူတယောက်ပါကျွန်တော်ဆရာကြီးစီမှာစာအယမ်းဖတ်ချင်နေတာဖတ်ဖို့ဘလို့မှအခွင့်အရေးရှာလို့မရဘူးဒီတော့ကျွန်တော်ဒီလိုလေးစဉ်းစားမိတယ်ဆရာကြီးကျွန်တော်တနည်းကုန်တောင်းစားနော်ညနေဆိုရင်ကျွန်တော်ဆရာကြီးအိမ်ရှိကိုခွက်ကင်ပြီးရောက်လာမယ်အကယ်၍ကျွန်တော်အနာမှာဘယ်သူမှမရှိဘူးရှိရင်တော့ဆရာကြီးကျွန်တော်ကိုပတ်စံပေးပြီးသွားခိုင်းလိုက်မရှိဘူးဆိုရင်ဆရာကြီးကျွန်တော်ဟာဒီစ်တစ်ပုဒ်နှစ်ပုဒ်လောက်ဆရာကြီးကျွန်တော်သင်ပေးလိုက်ကျွန်တော်အဲ့ဒါလေးကိုကျွန်တော်နှုတ်နေပဲကျွန်တော်လိုက်ဆိုပြီးမှတ်ပြီးသွားလိုက်ကျွန်တော်အဲ့ဒီပုံစံနဲ့ဆရာကြီးစီကစာသင်ပေးရစီအဲ့ဒီလိုနဲ့သူကနေတိုင်းတနေကုန်မိုးလေးမိုးချုပ်တောင်းတယ်နော်လိုက်တောင်းတော့အားလုံးကလည်းသူ့ကိုတရောင်းသားပဲထင်တယ်ចောင်းသားမထင်ဘူးမထင်တော့ဘယ်သူမှသူ့ကိုအာယုံမရှိဘူးညနေဆိုရင်အီမမ်အာမတ်ဘင်ဟမ်ဘလ်ရဲ့အိမ်တကပေါက်သွားလိုက်တယ်အဲ့ဒီလိုပဲအဂျရုကွမ်အလလာအော်လိုက်တယ်အီမမ်အာမတ်ဘင်ဟမ်ဘလ်ထွက်လာပြီးဟာဒီစ်တစ်ပုဒ်သင်ပေးလိုက်တယ်သူလှည့်ပြန်သွားတယ်အဲ့ဒီလိုနဲ့တစ်နှစ်ကြာသွားတယ်အဲ့ဒီပုံစံနဲ့ပြင်တာတင်ဦးတာအဲ့တော့ကျွန်တော်စဉ်းစားကြည့်နော်လူငယ်တယောက်ရုပ်ရည်ချောမဲတဲ့သူတွေတယောက်ပညာကိုလူချင်းလွန်းလို့သူတဏီကုံတောင်းစားတဲ့ပုံစံမျိုးနဲ့နော်လူတွေရဲ့ကဲ့ရဲ့ရှုံချဝေဖန်မှုကိုခံလိုက်တယ်ပညာရပါစီဆိုပြီးတော့အဲ့ဒီလိုနဲ့တစ်နှစ်ပြည့်သွားပြီအဲ့ဒီပုံစံတောင်းရန်သူဟန်ဆောင်ပြီးတော့ပညာသင်နေတာ
အဲ့ဒီလိုနဲ့တနှစ်ပြည့်တော့တိုက်တိုက်ဆိုင်ဆိုင်အဲ့ဒီတိုင်းပြည်ရဲ့ဘယင်ကတည်ပြီးတော့နောက်ဘယင်တက်လာနောက်ဘယင်ကအီမမ်အာမတ်ဘင်ဟမ်ဘယ်ကိုလက်ခံတဲ့ဘယင်ဖြစ်ဒီတော့အဲ့ဒီဘယင်ကတက်ချင်းမှာပဲအီမမ်အာမတ်ဘင်ဟမ်ဘယ်ကိုခွင့်ပြုလိုက်တယ်စာပြန်တင်ဖို့အတွက်အဲ့ဒီလိုနဲ့အီမမ်အာမတ်ဘင်ဟမ်ဘယ်ကစာတင်ဖို့ဆိုပြီးနော်သူကနော်ထိုင်လိုက်တဲ့အခါမှာနော်အဲ့ဒီဘဂ္ဂဒတ်မြို့တစ်မြို့လုံးကလူတွေအီမမ်အာမတ်ဘင်ဟမ်ဘယ်ရဲ့အရှိကိုရောက်လာတယ်သာသနာပညာသင်ယူစီပူဖို့အတွက်အဲ့ဒီအခါအီမမ်အာမတ်ဘင်ဟမ်ဘယ်ကအပေါ်မှာထိုင်နေတယ်ထိုင်ပြီးအားလုံးအရှိမပြောတယ်နော်ဘကီယူဒင်မခလတ်ဘယ်မှာလဲနော်သူပဲမလေးနော်အဲ့ဒီအချိန်သူမတ်တရက်တယ်ကျွန်တော်ဒီမှာပဲရှင်းနာခေါ်လိုက်တယ်အီမမ်အာမတ်ဘင်ဟမ်ဘယ်ကပြောတယ်ဒါကတကိကျောင်းသားအစ်စ်ပဲသူဟာသာသနာပညာကိုလူလားလွန်အပ်ကြည့်လို့တနစ်တိတိစင်းရသားတောင်းစားတဲ့သူဟန်ဆောင်ပြီးငါစီမှာတနစ်တိတိသူအဲ့ဒီပုံစံမျိုးနဲ့လာပြီးတော့သာသနာပညာတင်ယူစီးပူရတယ်ဒါတကယ့်ပညာလူလားတဲ့သူအစ်စ်ပဲဒီတော့ဆရာကြီးကပြောပြတယ်ဒီပညာရှင်တွေပညာရဖို့ဘလောက်ဒုက္ခခံခဲ့လဲဘလောက်ဒုက္ခခံခဲ့လဲကျွန်တော်တို့တွေးကြည့်ပါတဲ့चुनाचे क़यामत के दिन जब अल्लाह ताला पूछेंगे अपने बंदों से कि मेरे इल्म के तलबगार कहाँ हैं तो जहाँ असहाब सुफ़ा खड़े होंगे साहबे कराम खड़े होंगे आइम्मा अरबा खड़े होंगे हमारे बड़े बड़े जितने हजरात गुज़रे हैं दीन के काम करने वाले सब खड़े होंगे हमारे अकाबिर उलमाए देवबंद खड़े होंगे वहाँ पर इमाम बकीउद्दीन इब्न मुखल्लद भी खड़े होंगे या अल्लाह मैंने तो भीख मांगने के बहाने कुरान हदीस का इल्म हासिल किया था और वहीं पे अल्लाह हमें भी तौफीक देंगे हम जैसे भी हैं लेकिन हम कमज़ोर क़यामत के दिन खड़े होकर कहेंगे या अल्लाह एक मदरसा बना हुआ था वहाँ पे दाखिला लिया था और मैं भी वहाँ पढ़ने के लिए जाती थी कुरान पढ़ती थी हदीस पढ़ती थी आप सोचिए अल्लाह ताला हमें उन हजरात के मजमे में शामिल फरमाएंगे और हम भी इल्म के तलबगारों में शामिल हो जाएंगेဒီတော့နတ်ဖန်ကေယာမတ်နေ့မှာအလရှမတ်တခင်ဟာတော့ကမ္ဘာလူသားတရက်လုံးရဲ့ရှေ့မှာသာသနာပညာသင်ယူစီးပူးခဲ့တဲ့သူတွေဘယ်မှာလဲမတ်တရက်ဆိုပြီးအလံမီးမယ်အဲ့ဒီအချိန်နော်ဆွာဘာတွေလည်းပဲမတ်တရက်နော်ဒီတိုင်းပဲအီမမ်ကြီးတွေလည်းပဲမတ်တရက်နော်ဒီတိုင်းပဲခိအဆက်ဆက်ပညာရှင်ကြီးတွေလည်းပဲမတ်တရက်နော်ဥလမာယီဒီယုံဘန်လည်းပဲမတ်တရက်နော်အဲ့ဒီအချိန်နော်ဘကီယူဒင်မခလတ်အဂုနာပုဂ္ဂိုလ်သူလည်းပဲမတ်တရက်သူလည်းပဲအလ္လာဟ်ကိုရှောက်ထားမယ်အလ္လာဟ်ကျွန်တော်လည်းသာသနာပညာသင်ယူဖို့အတွက်ကျွန်တော်တရောင်းစားအဖြစ်နဲ့ကျွန်တော်နေလိုက်တယ်လူတွေတရောင်းသားလို့အထင်ခံလိုက်တယ်ကျွန်တော်အဲ့ဒီလိုပုံစံမျိုးနဲ့ပညာသင်ယူစီးပူးခဲ့ရတယ်အဲ့ဒီအချိန်ကျွန်တော်တို့လည်းမတက်ရကြရမယ်ကျွန်တော်တို့လည်းပဲကျွန်တော်တို့လည်းပဲရှောက်ထားမယ်အလ္လာဟ်ကျွန်တော်တို့လည်းပဲကျောင်းလေးတစ်ကျောင်းမှာသွားပြီးတော့နော်ဒီကျောင်းကိုကျွန်တော်တို့လာပြီးတော့နော်ဒါခီလာလုပ်ခဲ့တယ်ကျောင်းဝင်ခဲ့တယ်အတန်းမှာပညာတွေသင်ယူစီးပူးခဲ့တယ်နော်ဒီတော့နော်ကျွန်တော်တို့လည်းပဲအဲ့ဒီမှာမတ်တရမယ်ဒီတော့အင်ရှာလာကျွန်တော်တို့အဲ့ဒီနေ့ကျရင်ဟိုအစာဘီဆိုဖာကနေစပြီးတော့ခိအဆက်ဆက်ပညာရှင်တွေအားလုံးနဲ့အတူဒီကျောင်းသားလေးတွေတော့ကျွန်တော်တို့ကဒီမှာသင်ယူစီးပူးနေတဲ့သမီးတွေလည်းပဲအားလုံးအတူတကွာမတ်တရကြရလိမ့်မယ်अज़ीज़ तालबात तवज्जो के साथ बात सुनिए अल्लाह ताला ने हर बंदे को किसी न किसी काम में लगा दिया है किसी के सामने अल्लाह ताला ने पत्थर को रख दिया है वो पत्थर को जोड़ता है दीवार बनाता है हम उसको मेसन कहते हैं किसी के सामने अल्लाह ने लकड़ी को रख दिया है वो लकड़ी को काटता है जोड़ता है फर्नीचर बनाता है हम उसको कारपेंटर कहते हैं किसी के सामने अल्लाह ने कपड़े को रख दिया है वो कपड़े को काटता है जोड़ता है सीता है हम उसको दर्जी कहते हैं किसी के सामने अल्लाह ने लोहे को रख दिया है वो लोहे के पुर्जे खोलता है जोड़ता है हम उसको मकैनिक कहते हैं तो मुख्तलिफ़ लोगों के आगे अल्लाह ने मुख्तलिफ़ चीज़ें रख दी हैं अज़ीज़ तालबात आप कितनी खुश नसीब हैं किसी के सामने अल्लाह ने लोहे को रखा किसी के सामने लकड़ी को रखा किसी के सामने कपड़े को रखा किसी के सामने पत्थर को रखा और आप वो खुश नसीब हैं कि आपकी गोद में अल्लाह ने अपने कुरान को रख दिया नबी इस्लाम के फरमान को रख दिया आप सुबह मदरसे में आती हैं और अपनी गोद में अल्लाह का कुरान लेके बैठती हैं उसको याद करना शुरू कर देती हैं हदीस की किताब खोल के बैठती हैं और नबी इस्लाम के फरमान को पढ़ना शुरू कर देती हैं ये कितनी खुश नसीबी है कि अल्लाह ने आपको इतने अजीम काम के ऊपर लगा दिया अल्लाह ताला का शुक्र अदा कीजिए और इस इल्म हासिल करने के लिए खूब मेहनत कीजिए ताकि क़यामत के दिन अल्लाह के सामने हमारी सुरखरुई हो जाए इमाम मोहम्मद रहमतुल्लाह फरमाते थे
اللہ تعالیٰ قیامت کے دن فرمائیں گے یا معشر العلماء، اے علماء کی جماعت، لم ادا علمی فیکم لأعذبکم، میں نے تمہارے سینوں میں جو علم کو بھرا ہے وہ اس لیے نہیں کہ آج میں تمہیں عذاب دوں، جاؤ میں نے تمہیں بلا حساب داخل کر دیا جنت میں۔ تو اللہ تعالیٰ علماء کو قیامت کے دن بلا حساب جنت عطا فرمائیں گے۔ ہمیں بھی اللہ تعالیٰ ان طالب علموں میں شامل فرمائے، اور اللہ تعالیٰ ہمیں حساب کتاب سے محفوظ فرمائے، اور بلا حساب اللہ ہمیں اپنی پسندیدہ جگہ جنت عطا فرمائے۔ وآخر دعوانا ان الحمد للہ رب العالمین۔ ပြီးတော့ဆရာသခင်ကြီးကတော့အခုဒီကျောင်းမှာစာဖတ်နေတဲ့ကျောင်းသူတွေကိုအထူးကြီးရွယ်ပြီးတော့ဆရာသခင်ကြီးတင်ပြတယ်။တော့သမီးတို့ကျောင်းသူတို့တဲ့အလ္လာဟ်ရှင်မတ်သခင်အားတဲ့ဒုနီယာမှာရှိတဲ့လူတိုင်းရဲ့အရှိမအလ္လာဟ်ရှင်မတ်သခင်ပစ္စည်းမျိုးစုံထားပြီးတော့အလုပ်လုပ်စေထားတယ်။ဥပမာဖြစ်တချို့တော့အုတ်ခဲတွေပြီးလက်မြေတွေသူ့အရှိမထားတယ်။အဲ့ဒါကိုကျွန်တော်တို့ပါခေါ်လဲဖယံဆရာလို့ခေါ်တယ်။တော့တချို့တော့သူ့အရှိမတော့တစ်သားတွေထားပြီးအလုပ်လုပ်တယ်။သူ့ကိုကျွန်တော်တို့ပါခေါ်လဲလက်သမားလို့ခေါ်တယ်။တချို့သူ့အရှိမတော့တန်တွေထားပြီးအလုပ်လုပ်တယ်ကျွန်တော်တို့သူ့ကိုပါခေါ်လဲတော့ mechanic လို့ခေါ်တယ်တော့တချို့သူ့အရှိမအဝိစာထားပြီးအလုပ်လုပ်တယ်ကျွန်တော်တို့သူ့ကိုပါခေါ်လဲဆက်ချုပ်သမားလို့ခေါ်တယ်ဒီတော့ကျွန်တော်တို့ကြည်တဲ့သမီးတို့ရဲ့အရှိမအလ္လာဟ်ဘာထားနော်တချို့ရဲ့အရှိမအုပ်ထားတယ်တချို့ရဲ့အရှိမတစ်သားထားတယ်တချို့ရဲ့အရှိမတန်ထားတယ်တချို့ရဲ့အရှိမအဝတ်ထားတယ်သမီးတို့ရဲ့အရှိမအလ္လာဟ်ဘာထားလေသမီးတို့ရဲ့အရှိမအလ္လာဟ်ကုရ်အာန်နဲ့ဟဒီသ်ထားတယ်ဒီနေ့ဒုနီယာမှာဒီအချိန်သူများတွေတခြားပစ္စည်းတွေကိုကင်ပြီးအလုပ်လုပ်နေရတဲ့အချိန်မှာသမီးတို့ကုရ်အာန်ဟဒီသ်ကိုကင်ပြီးတော့ပညာသင်ယူစီးပူးနေရတယ်ဒါဘလောက်ကြီးကျယ်တဲ့အလ္လာဟ်ရဲ့ချစ်မြတ်မှုလဲအလ္လာဟ်ရဲ့နေမတ်လဲနော်ဆရာတခင်ကြီးကဆက်ပြီးတော့အမိတ်ရှိတယ်အီမမ်မိုဟမ္မဒ်ရာဟ်မတ်တူလာလိုင်တခင်ကတင်ပြတယ်တဲ့နောက်ဖန်ကီယာမတ်နေ့မှာအလ္လာဟ်ဥလမာရဲ့ဂျမာတ်ကိုမတ်တရက်ခိုင်းမယ်မတ်တရက်ခိုင်းပြီးတော့အလ္လာဟ်အမိတ်ရှိလိုက်မယ်အိုးပညာရှင်သာသနာပညာရှင်ဥလမာတွေအသင်တို့ကငါအလ္လာဟ်အဇပ်ပေးဖို့ရှိရင်ငကိုကလေးကအီလင်မပေးခဲ့ဘူးအသင်တို့ကငါအလ္လာဟ်အီလင်ပေးထားတာဒီနေ့အဇပ်မပေးခြင်းလို့အဲ့ဒီအတွက်အသင်တို့အားလုံးကိုဟီဆပ်ကီတာဘ်မလုပ်ဘဲနဲ့ငါအလ္လာဟ်ဂျန်နတ်ချီးမြှင့်မယ်အလ္လာဟ်ရှင်မတ်တခင်ကျွန်တော်တို့အားလုံးကိုလည်းပဲအဲ့ဒီစင်းရဲထဲမှာပါဝင်ခွင့်ချီးမြှင့်တော်မူပါသည်ဟီဆပ်ကီတာဘ်မလုပ်ဘဲနဲ့အလ္လာဟ်ရှင်ဂျန်နတ်ချီးမြှင့်တော်မူပါသည်အာမင်ဝါအာခိရ် ابھی دعا سے پہلے ہم توبہ کے کلمات پڑھ لیتے ہیں تو نیت کر لیجئے کہ ہم زندگی کے سب گناہوں سے سچی پکی توبہ کر رہی ہیں اور آئندہ نیکوکاری کی زندگی گزارنے کا دل میں ارادہ کر رہی ہیں جیسی نیت ہوتی ہے ویسی مراد مل جاتی ہے جو کلمات یہ عاجز پڑھے گا آپ آہستہ آہستہ سچے دل کے ساتھ پیچھے پیچھے پڑھتی جائیںအခုဒီမှာဆရာတခင်ကြီးတော့စာသားတွေတိုင်ပြီးမယ်ပြီးတော့အားလုံးအဲ့ဒီစာသားတွေကိုလိုက်ဆိုပါလိုက်ဆိုတဲ့အခါမှာစိတ်ထဲကနေနော်ဒုနီယာရဲ့တက်တန်းမှာလှုပ်ခဲ့မိသမျှဂုဏတွေအားလုံးကိုရှက်ကြောက်ပြီးတော့အဲ့ဒီဂုဏတွေကိုတောက်ပါလုပ်ပါတယ်ဆိုတဲ့နီယတ်ကိုစိတ်ထဲမှာထားပါအဲ့ဒီစာသားတွေကိုဦးဆရာတခင်ကြီးစာသားတွေသင်ပေးတာကိုလိုက်ဆိုလိုက်ရင်အဲ့ဒါနော်ကျွန်တော်တို့တောက်ပါလေးပဲဖြစ်သွားပြီနောက်တစ်ခုကအဲ့စာသားတွေကိုလိုက်ဆိုလိုက်ခြင်းဟာဒါဆရာတခင်ကြီးရဲ့ထံမှာပဲလှုပ်လိုက်တကယ်သူလည်းဖြစ်သွားပါပြီ یہ کلمات پڑھتے جائیے بسم اللہ الرحمن الرحیم بسم اللہ الرحمن الرحیم لا الہ الا اللہ لا الہ الا اللہ محمد الرسول اللہ محمد الرسول اللہ آمنت باللہ آمنت باللہ وملائکتہ وملائکتہ وکتبہ وکتبہ ورسلہ ورسلہ والیوم الآخر والیوم الآخر والقدر خیرہ والقدر خیرہ وشرہ من اللہ تعالی من اللہ تعالی والبعث والبعث بعد الموت بعد الموت آمنت باللہ آمنت باللہ کما ہوا باسمائہ وصفاتہ وقبلت جمیع احکامہ اقرارا باللسان وتصدیق بالقلب اشہد ان لا الہ الا اللہ واشہد ان محمدا عبدہ ورسولہ استغفر اللہ ربی من کل ذنب واتوب الیہ برحمتک یا ارحم الراحمین
ان کلمات کو پڑھنے سے ہم بیت ہو چکے ہیں، تو بطائب ہو چکے ہیں۔ چند معمولات ہیں، اگر ان کو باقاعدگی سے کریں گی تو اللہ تعالیٰ دل کو منور کریں گے۔ پہلا عمل ہے 100 مرتبہ استغفار صبح و شام پڑھنا، استغفر اللہ ربی من کل ذنب و اتوب الیہ۔ دوسرا ہے 100 مرتبہ درود شریف پڑھنا۔ تیسرا ہے قرآن مجید کی تلاوت روزانہ کرنا۔ چوتھا ہے چلتے پھرتے ہر وقت دل میں اللہ کو یاد کرنا، دست بکار دل بیار، ہاتھ کام کاج میں مشغول اور دل اللہ تعالیٰ کی یاد میں مشغول۔ اور پانچواں عمل ہے مراقبہ کرنا۔ جب آپ فارغ ہوں تو آنکھوں کو بند کر کے اللہ سے لو لگا کے مصلی پہ بیٹھ جائیں اور یہ محسوس کریں کہ اللہ کی رحمت آ رہی ہے، میرے دل میں سما رہی ہے، دل کی ظلمت اور سیاہی دور ہو رہی ہے، اور میرا دل اللہ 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 بول رہا ہے اور میں سن رہی ہوں۔ جب آپ اس طرح سے تھوڑی دیر بیٹھیں گی، آپ کے دل میں نور آئے گا اور اللہ کی محبت میں آپ کو اضافہ محسوس ہوگا۔ اللہ تعالیٰ سب کو اپنی مقبول بندیوں میں شامل فرمائے، آمین۔ ဒီတော့ဆရာသခင်ကြီးကတော့အခုကတော့လူကြီးမင်းတို့ကလီမာတွေလိုက်ဆိုလိုက်တယ်ဆရာသခင်ကြီးသင်ပေးတာတွေလိုက်ဆိုလိုက်တာအဲ့ဒါဆရာကြီးနဲ့ဘိုက်ဖြစ်သွားပြီဒီတော့ဘိုက်ဖြစ်ပြီးသွားပြီဆိုရင်အခုအမလ်၅ခုပြီးတယ်အဲ့ဒါကိုနေ့စဉ်နေ့တိုင်းလုပ်ရမယ်ပထမအမလ်ကပါလေနော် istighfar တရက်ကိုအကျင့်100မနက်ညနေဖတ်ကြမယ် astaghfirullah rabbi min kulli dhanbin wa atubu ilay ပြီးတဲ့အခါမှာဒုတိယအမလ်ကဒရူရှရီဖြစ်တယ် Allahumma salli ala sayyidina Muhammadin wa ala ali sayyidina Muhammadin wa barik wa sallim အဲ့ဒါမနက်ညနေအကျင့်100ပတ်ကြမယ်တတိယအမလ်ကကျမ်းတော်မြတ်ကုရ်အာန်ကိုနေ့စဉ်ကိုဘယ်လောက်နိုင်လဲနိုင်တဲ့လောက်တီလာဝတ်လုပ်ကြမယ်သရုတ်ထအမလ်ကအလ္လာဟ်ကိုတတိယနေရနော်လက်ကအလုတ်ထဲကိုရောက်နေပါစေနှလုံးသားကအလ္လာဟ်စီမှာရှိနေအလ္လာဟ်ကိုတတိယနေရမယ်ပြင်းစမအမလ်အဲ့ဒါကတော့ကျွန်တော်တို့ကြိုးစားပြီးရယူကြရမှာပေါ့နော်နမတ်ပြီးသွားပြီနမတ်9ချိန်ပြီးသွားပြီဆိုရင်အဲ့ဒီနမတ်ဖတ်တဲ့နေရာမှာပဲခဏလေးထိုင်လိုက်ခဏပဲအများကြီးမဟုတ်ထိုင်ပြီးသွားရင်ကျွန်တော်တို့လုံးဝအလ္လာဟ်ဘက်ကိုအာယုံထားလိုက်ခေါင်းမှာကိုနှလုံးသားမှာကိုဒုညာရဲ့အသွေးတွေကိုခဏလေးဖယ်လိုက်နော်ခဏလေးဖယ်လိုက်လုံးဝခေါင်းရှင်းလိုက်နှလုံးသားရှင်းလိုက်အလ္လာဟ်ဘက်ကိုအာယုံအပြည့်ထည့်လိုက်ထည့်ပြီးတော့စိတ်ကဒီလိုခံယူနော်အလ္လာဟ်ရဲ့ရာဟ်မတ်တွေကြာနေတယ်အဲ့ဒီရာဟ်မတ်တွေကိုငါကခံယူနေတယ်နော်ပါစက်ကနေမဖတ်နဲ့နှလုံးသားကအလ္လာဟ်အလ္လာဟ်အလ္လာဟ်ဖတ်နေတယ်အဲ့ဒါကိုကိုယ့်ရဲ့နားကနားထောင်နေတယ်အဲ့ဒီလိုခံစားချက်လေးခဏပဲ9မိနစ်ရရင်9မိနစ်ပဲလို့နော်အဲ့ဒီလိုလှုပ်လိုက်မယ်တဲ့ရင်တဖြည်းဖြည်းတိတိတတ်တာပြောင်းလဲမှုကြီးဖြစ်လာလိမ့်နော်တဖြည်းဖြည်းအလ္လာဟ်ကိုပူပြီးချစ်လာလိမ့်တဖြည်းဖြည်းဂုဏတွေကိုယွံမုန်းလာလိမ့်မယ်နော်နောက်ပိုင်းဒီလိုအခြေအနေဖြစ်လာလိမ့်မယ်ကိုကသာတွာလာပြီးတခြားအလုပ်လုပ်နေတာဒီနှလုံးသားအလိုလိုအလ္လာဟ်အလ္လာဟ်ဖတ်နေတယ်နော်ဒါသူတို့တွေနဲ့အဲ့ဒီအဆင့်တွေကိုရသွားကြနော်ဒါကြင့်ကြံရမှာပေါ့နော်အဲ့ဒီအဆင့်ဖြည်းဖြည်းချင်းရောက်သွားပါလိမ့်မယ်တဲ့ थोड़ी देर के लिए मुराकबे की मशक कर लेते हैं। सब ख़वातीन आँखों को बंद कर लें, सर को झुका लें, अल्लाह की तरफ मुतवज्जे हो जाएं और ये महसूस करें कि अल्लाह की रहमत आ रही है, मेरे दिल में समा रही है, दिल की जुल्मत और स्याही दूर हो रही है और मेरा दिल अल्लाह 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 ये बोल रहा है। मुराकबा कर लीजिए। အခုနပြောပြခဲ့တဲ့ပုံစံအတိုင်းမူရာကဘာအားလုံးခဏထိုင်လိုက်ပါအခုနကျွန်တော်ပြောလိုက်တဲ့ပုံစံအတိုင်းတော့ခေါင်းကိုငုံလိုက်နော်ခေါင်းကိုငုံပြီးတော့တီတီငိမ့်ငိမ့်လေးထိုင်လိုက်အလ္လာဟ်ဘက်လုံးဝအယုံလှည့်လိုက်ဒီမှာခဏလေးချင်လိုက်မူရာကဘာရဲ့ပုံစံကိုနော်အခုနကျွန်တော်ပြောသလိုပဲအလ္လာဟ်ရဲ့ရာဟ်မတ်တွေကြားနေတယ်လို့စိတ်ကခံယူလိုက်အဲ့ဒီအတိုင်းခဏလေးမူရာကဘာထိုင်လိုက်ပါတဲ့ अपने मन में डूब कर पा जा सुरागे जिंदगी अपने मन में डूब कर पा जा सुरागे जिंदगी तू अगर मेरा नहीं बनता न बन अपना तो बन
اپنے من میں ڈوب کر پا جا سراغ زندگی، تو اگر میرا نہیں بنتا نہ بننا تو بن، من کی دنیا سوز و مستی جذب و شوق، تن کی دنیا سود و سودا مکر و فن، من کی دولت ہاتھ آتی ہے تو پھر جاتی نہیں، تن کی دولت چھاؤں ہے آتا ہے دھن جاتا ہے دھن، پانی پانی کر گئی مجھ کو قلندر کی یہ بات، تو جو کے آگے نہ تن تیرا نہ من، پانی پانی کر گئی مجھ کو تو مرشد کی یہ بات، تو جھکا جب نفس کے آگے نہ تن تیرا نہ من، لا الہ الا اللہ محمد الرسول اللہ۔ دعا کر لیجئے۔ سبحان ربی العلی الوہاب، اللہم صلی علی سیدنا محمد وعلی آل سیدنا محمد وبارک وسلم۔ ربنا آتنا فی الدنیا حسنۃ وفی الآخرۃ حسنۃ وقنا عذاب النار۔ اے رب کریم، ہم آپ کے عاجز مسکین بندے ہیں، ہمارے گناہوں کو معاف فرما، سے در کی پردہ پوشی فرما۔ اے اللہ، اس ادارے کو دن دگنی رات چوگنی نصیب فرما۔ معاونین ہیں ان کو اپنے مقربین میں شامل فرما۔ اے اللہ، جتنے طالبات معلمات ہیں یا معلمین ہیں اپنے مقبول بندوں اور بندوں میں شامل فرما۔ پروردگار عالم، ان کی محنت کو قبول فرما۔ اے اللہ، ان کو دنیا آخرت کی عزتیں نصیب فرما۔ اے اللہ، ان کو اپنے محبوب صلی اللہ علیہ وسلم کی دنیا میں خواب میں زیارت نصیب فرما، اور اے اللہ، اپنے محبوب صلی اللہ علیہ وسلم کے ہاتھوں حوض کوثر کا جام عطا فرما، اور اے اللہ اپنی رحمت کے ساتھ ان سب کو جنت میں نبی علیہ السلام نصیب فرما۔ اللہ، ہماری ان دعاؤں کو اپنی رحمت سے قبول فرما۔ اے اللہ، ان بچیوں کی جتنی پریشانیاں ہیں سب کو ختم فرما، جسمانی بیماریوں کو، روحانی بیماریوں کو دور فرما۔ اے اللہ، ان کے گھروں میں دین کی جو رکاوٹیں ہیں ان کو ختم فرما، ان کے سب اہل خانہ کو دین میں ان کا معاون بنا۔
اے اللہ ہماری ان دعاؤں کو اپنی رحمت سے قبول فرما۔ اے اللہ دور قریب سے چل کر جو خواتین آئی ہیں ان کا آنا قبول فرما، اور اے اللہ اس جگہ سے اٹھنے سے پہلے ہم سب کے گناہوں کو معاف فرما، ہماری ان دعاؤں کو اپنی رحمت سے قبول فرما۔ اے اللہ ہمیں بار بار اپنے گھر کا دیدار عطا فرما، اور اپنے حبیب صلی اللہ علیہ وسلم کے در کی قبولیت والی حاضری بار بار نصیب فرما، ہماری ان دعاؤں کو اپنی رحمت سے قبول فرما۔ اے اللہ حضرت مفتی صاحب نے جو یہ اجتماع قائم کیا، اپنی رحمت سے اللہ اس کے بدلے ان کو اپنے مقرب بندوں میں شامل فرما۔ اے اللہ ان کی اولاد کو اللہ دین کی خدمت کے لیے قبول فرما۔ اے اللہ اب سے لے کر قیامت تک جو نیک روحیں آنے والی ہیں، اللہ سب کو ان کی آنے والی نسلوں میں پیدا فرما۔ اللہ ہماری ان دعاؤں کو اپنی رحمت سے قبول فرما۔ اے اللہ جو ہمارے معاونین ہیں ان کو اپنے مقربین میں شامل فرما۔ اے اللہ جو مقروض ہیں قرضے کی ادائیگی کی سبیل پیدا فرما، جن کے کام کاروبار میں رکاوٹیں ہیں اللہ ان کو بھی ختم فرما، ہماری ان دعاؤں کو اپنی رحمت سے قبول فرما۔ جو آج کی مجلس ہوئی اللہ اس کے بدلے ہم سب کو اپنے مقبول بندوں بندیوں میں شامل فرما۔ صلی اللہ تعالی علی حبیبہ سیدنا محمد و آلہ و اصحابہ اجمعین برحمتک یا ارحم الراحمین۔